ຄຸນນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝຄົນນັ້ນນີ້ນະສາຫັດມາກໆ ຈິງໆ. ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ໂຍ ພະວັງ ນະວິຊານາຕິ ນະໂສ ລັກຂະຕິ ໂຄ ຄະນັງ ເອວັງ ສີລັງ ອະຊານັນໂຕ ກິງໂສ ລັກເຂຍະ ສັງວະລັງ. ຄົນຜູ້ບໍ່ຮູ້ຈັກໂຄ ຍ່ອມຮັກສາຝູງໂຄໄວ້ບໍ່ໄດ້ ສັນໃດ. ພິກຂຸກໍເໝືອນກັນ ເມື່ອບໍ່ຮູ້ຈັກສີນ ເຫດໃດເຂົາຈະຮັກສາສັງວອນສີນໄວ້ໄດ້ເລົ່າ? ສາສະເນ ກຸລະປຸດຕານັງ ປະຕິດຖານັດຖິຍັງ ວິນາ ອານິສັງສະປະລິເສທັງ ຕັດສະ ສີລັດສະ ໂກ ວາທີ. ທີ່ເພິ່ງຂອງກຸລະບຸດໃນພະສາສະໜາ ເວັ້ນສີນເສຍແລ້ວບໍ່ມີ, ບໍ່ມີໃຜຈະສາມາດກ່າວກຳນົດອານິສົງຂອງສີນນັ້ນໄດ້. ປາຕິໂມກຂັງ ວິໂສເທນໂຕ ອັບເປວະ ຊີວິຕັງ ຊະເຮ ປັນຍະຕັງ ໂລກະນາເທນະ ນະ ພິນເທ ສີລະສັງວະລັງ. ເມື່ອຈະຊຳລະປາຕິໂມກຂະສັງວະລະສີນໃຫ້ບໍລິສຸດ, ແມ້ຈະສະຫຼະຊີວິດກໍບໍ່ຄວນທຳລາຍສີນສັງວອນທີ່ພະໂລກະນາດຊົງບັນຍັດໄວ້ແລ້ວ. ຍາຄູຫຍັງເກາະຢູ່ທາງຫຼັງ? ຍາຄູໄກ່ເນາະ. ບໍ່ມີຄາຖານຳໝູ່ຫວາ? ໂອ້ຍ ແລ້ວແຫຼະ ຄູບາຕຸ້ຍຕ້ອງໄດ້ແບ່ງຄາຖາແລ້ວບາດນີ້. ຄູບາຕຸ້ຍຕ້ອງແບ່ງຄາຖາເດີ. ມາຕໍ່ຈາກມື້ວານ. ຖາມອາຈານຊີເອກ່ອນ ມື້ວານເຮົາຮຽນເລື່ອງຫຍັງກັນ? ຈື່ບໍ່? ມີເລື່ອງລາວເກີດຂຶ້ນແມ່ນບໍ່? ມີພະອົງໜຶ່ງເພິ່ນ ຍັງບໍ່ແມ່ນ. ມີພະອົງໜຶ່ງເພິ່ນຍືດຜ້າອອກມາ ເນື່ອງຈາກຜ້າເພິ່ນນ້ອຍ ເພິ່ນຈະຫຍິບເປັນຜືນ ມັນບໍ່ພໍ ກໍເລີຍເປັນເຫດໃຫ້ພະພຸດທະເຈົ້ານີ້ນະ ອະນຸຍາດໃຫ້ເກັບ ຄັນຍັງມີຄວາມຫວັງຢູ່ໃຫ້ເກັບຈີວອນໄວ້ໄດ້ເດືອນໜຶ່ງເປັນຢ່າງຍິ່ງເນາະ. ຄັນຍັງມີຄວາມຫວັງວ່າຈະໄດ້ຈີວອນຈາກສົງ ຈາກຄະນະ ຈາກບຸກຄົນ ຈາກຍາດ ຈາກກັນລະປະນາ ຫຼືຈາກຊັບຂອງຕົນກໍຕາມ ໃຫ້ເກັບໄວ້ໄດ້ 30 ວັນເປັນຢ່າງຍິ່ງ ແມ່ນບໍ່? ສອງດູ ລະ ນິດຖິຕາ ຈີວະລັດສະມິງ ພິກຂຸນາ ອຸປາທັດສະມິງ ກະຖິເນ. ບໍ່ແມ່ນ ບໍ່ແມ່ນ ກໍໄປຜູ້ດຽວກັນໃຫຍ່ແລ້ວເຈົ້າ. ເອົາໃໝ່ ນິດຖິຕາ ຈີວະລັດສະມິງ ພິກຂຸນາ ອຸປາທັດສະມິງ ກະຖິເນ ພິກຂຸໂນ ປະເນວະ ອາກະລະຈີວະລັງ ອຸປັດເຊຍະ ອາກັງຂະມານິນາ ພິກຂຸນາ ຂິບປະເມວະ ກາເຣຕະພັງ ໂນຈັດສະ ປະລິປຸລິມາສະ ປະລະມັງ ເຕນະ ພິກຂຸນາ ຕັງ ຈີວະລັງ ນິກຂິປິຕະພັງ ອູນະສະ ປະລິປຸລິຍາ ປັດຈາສາຍະ ຕະໂຕ ເຈ ອຸດຕະລິ ນິກຂິເປຍະ ສະຕິຍາປິ ປັດຈາສາຍະ ນິສັກກິຍັງ ປາຈິດຕິຍັງ. ມັນຍັງຖືກ. ເມື່ອກະຖິນເດາະແລ້ວ ຈີວອນສຳເລັດແລ້ວ ແມ່ນບໍ່? ຫາກວ່າພິກຂຸມີຄວາມຫວັງຈະໄດ້ຈີວອນມາ ເພິ່ງເກັບໄວ້ໄດ້ ໄດ້ອາກາລະຈີວອນເດີ ໄດ້ອາກາລະຈີວອນມາ ເພິ່ງເກັບໄວ້ໄດ້ 30 ວັນເປັນຢ່າງຍິ່ງ. ຫາກເກັບເກີນກວ່ານັ້ນໄປ ເປັນອາບັດປາຈິດຕີທີ່ຕ້ອງມີການເສຍສະຫຼະເປັນວິໄນກຳ. ຈີວອນຈະໄດ້ຈາກຫຍັງກໍຕາມແມ່ນບໍ່? ຈະໄດ້ຈາກຄະນະບຸກຄົນບໍ ເຂົາຖວາຍແກ່ສີມາເປັນຕົ້ນ. ມື້ວານນີ້ເຮົາເວົ້າໄປແລ້ວແມ່ນບໍ່? ແລ້ວກໍເວົ້າເລື່ອງຂອງ ໄດ້ເກີດຂຶ້ນຈາກຊັບຂອງຕົນ. ອັນໃດເປັນຊັບຂອງຕົນກັນໜ່ອຍ? ມື້ວານເຮົາເວົ້າ ອັນໃດເປັນຊັບຂອງຕົນ? ບໍ່ ຊັບຂອງພະບໍ່ມີເລື່ອງເງິນຫັ້ນເດ້. ເຂົາເຈົ້າວ່າຊັບຂອງພະລະແມ່ນເງິນບັດ. ອ້າວ ຄັນວ່າຈ່າຍມາດ້ວຍຊັບຂອງຕົນນີ້ນະ ມັນກໍໝາຍເຖິງເອົາເງິນໄປຊື້ເອົາຕິ. ມີຄົນບາງຄົນເຂົ້າໃຈແບບນີ້ ແຕ່ຂໍໃຫ້ເຂົ້າໃຈວ່າບໍ່ແມ່ນແບບນັ້ນ. ຄຳວ່າໄດ້ມາດ້ວຍຊັບຂອງຕົນນີ້ນະ ໝາຍເຖິງໄດ້ມາດ້ວຍຊັບຄືດ້າຍເປັນຕົ້ນ. ຄຳວ່າດ້າຍເປັນຕົ້ນກໍຄືທຸກຢ່າງນັ້ນແຫຼະ ຂ້ານ້ອຍ ທີ່ມັນສົມຄວນເອີ້ນວ່າກັບປິຍະພັນ. ເຂົ້າໃຈຄຳວ່າກັບປິຍະພັນບໍ່? ມີອັນຕ່ຳກັບປິຍະພັນນີ້ນະ ແມ່ນຫຍັງ? ຄິ້ວແມ່ນບໍ່ ກັບປິຍະພັນນະ? ຄິ້ວເປັນອາກັບປິຍະຕິ ຄິ້ວເນາະ. ກັບປິຍະພັນແປວ່າຂອງທີ່ສົມ ແມ່ນຫຍັງແທ້ອາຈານເວດ ຂອງທີ່ສົມຄວນ? ຖົງຍາງເປັນຂອງສົມຄວນບໍ່? ສົມມຸດວ່າໂຍມເວດນີ້ໄປແລກເອົາຈີວອນມາໄດ້ບໍ່? ແລກກັບຕົວນີ້ມາ. ຮະ? ແລກກັບຜູ້ໃດ? ແລກກັບຜູ້ໃດກໍໄດ້ ສົມຄວນບໍ່ສົມ ແຕ່ວ່າແລກກັບສາທະມິກຫ້າ ສາມາດແລກໄດ້ເລີຍ. ຄັນແລກກັບຍາດໂຍມ ບໍ່ຄວນໃຊ້ໂວຫານວ່າແລກ ແມ່ນບໍ່? ມັນຕ້ອງມີກັບປິຍະໂວຫານທີ່ສົມຄວນອີກເນາະ. ແລ້ວເພິ່ນກໍມາອະທິບາຍເລື່ອງຂອງມາຕິກາ 8 ເລື່ອງສີມາ. ຖວາຍແກ່ສີມາເປັນຈັ່ງໃດ? ສີມາມີຢູ່ເຊິ່ງ 15 ປະການຄັບ. ຖວາຍແກ່ສີມາ ກໍໃນບັນດາມາຕິກາເຫຼົ່ານີ້ ຄຳວ່າຖວາຍແກ່ສີມາ ຄືທາຍົກເມື່ອຖວາຍລະບຸເຖິງສີມານີ້ວ່າ ສີມາຍະທຳມິ ຂ້ານ້ອຍຂໍຖວາຍແກ່ສີມາ. ທຳມິ ແປວ່າໃຫ້ເດີ. ຂ້ານ້ອຍຂໍຖວາຍແກ່ສີມາ ຊື່ວ່າສີມາຍະເທຕິ ຖວາຍແກ່ສີມາ. ໃນກະຕິກາທັງປວງກໍມີໃນນີ້ເໝືອນກັນ. ຖວາຍແກ່ຫຍັງ ຄືເຮົາເຈາະຈົງອັນໃດກໍຄືອັນນັ້ນແຫຼະ. ເຈາະຈົງຄະນະອະພິທຳ ຄະນະບາລີບໍ ຄະນະທີໜຶ່ງ ຄະນະສອງບໍ ແລ້ວແຕ່ເລີຍເນາະ. ຄະນະສວດອະພິທຳບໍ ຄະນະສວດສາລະພັນຍະບໍ ເຂົາເຈາະຈົງຖວາຍຫຍັງກໍເວົ້າຕາມເຂົານັ້ນເລີຍ. ແລະ ໃນຄຳວ່າສີມານີ້ມີຢູ່ 15 ປະເພດ ເພິ່ນວ່າ ໜຶ່ງ ຂັນດະສີມາ ແປວ່າສີມາຍ່ອຍທີ່ເຮັດສັງຄະກຳ. ເຂົ້າໃຈບໍ່ຄູບາໄກ່ ຂັນດະສີມາ? ບໍ່ເຂົ້າໃຈ. ຄູບາຫຍັງເກາະ ມາແຕ່ວັດໂພ? ຫົວນ້ອຍ. ບ້ານແທ້ຢູ່ໃສ? ວັດແທ້ຢູ່ໃສ? ວັດແທ້ ບວດຈະຢູ່ຫຼັກ 36 ວັດສັກລອຍ ວັດອາລັນຍະວາດ. ອໍ ອາລັນຍະວາດຫວາ? ອໍ ລູກສິດອາຈານກົບເນາະ. ອາຈານກົບ ຄົນລະກົບໃດ ມີກົບໃຫຍ່ກົບນ້ອຍເດ້. ຄຳວ່າຂັນດະສີມານີ້ຫຍັງກັນເດ? ເຮົາເອີ້ນວ່າຂັນທະແມ່ນບໍ່ກັນເດ? ຄົນລາວເອີ້ນພ້ຽນ ໄປເອີ້ນວ່າພຸດທະສີມາເຂົາວ່າ ກໍເປັນພັດທະເນາະ ແຕ່ພັດທະທີ່ເຮັດໃຫ້ນ້ອຍໆລົງກັນເດ. ຢ່າງເຊັ່ນສິມຂອງເຮົາຢູ່ວັດປ່ານາຄາມນີ້ແຫຼະ ອັນເອີ້ນວ່າຂັນດະ ຂັນດະແປວ່າສີມາຍ່ອຍ ສີມາເປັນສ່ວນຍ່ອຍໆ ເປັນທ່ອນ ເປັນທ່ອນ ເວົ້າງ່າຍກັນແລ້ວກັນເນາະ ອອກເປັນສ່ວນໜຶ່ງເພື່ອໃຫ້ເຮັດສັງຄະກຳງ່າຍຂຶ້ນ. ສົມມຸດວັດເຮົານີ້ນະ ມີການສວດເປັນມະຫາສີມາເລີຍ ເອົ້າ ທັງໝົດນີ້ແຫຼະເປັນມະຫາສີມາ ເອີ້ນວ່າສີມາໃຫຍ່ ແຕ່ວ່າມັນຈະໄປເອີ້ນພະມາຮ່ວມສັງຄະກຳ ສົມມຸດວ່າວັດເຮົານີ້ 30 ກວ່າອົງພະເນາະ ຫຼືວ່າ 40 ອົງຊີ້ນະ ກວ່າຈະໄປເອີ້ນມາໃຫ້ຄົບກັນຫັ້ນນະ ບໍ່ແມ່ນເລື່ອງງ່າຍນະ ກໍເລີຍວ່າ ໂອ້ຍ ໄປສວດພັດດະສີມາໄປເອົາ ເປັນສີມາຍ່ອຍ ແລ້ວກໍສວດສີມາດາລິກໄວ້ ຈັ່ງຄ່ອຍມາເຮັດມະຫາສີມາ. ແຕ່ຕ້ອງຖອນຕົວເກົ່າກ່ອນເດ້ ຄັນຊິເຮັດຕົວໃໝ່ກໍໄດ້ເນາະ. ໄອ້ສີມານ້ອຍໆທາງໃນນີ້ເອີ້ນວ່າຂັນທະສີມາ ຂັນທະ ຫຼື ຂັນດະສີມານັ້ນແຫຼະ. ເວົ້າງ່າຍຄືສິມປັດຈຸບັນນີ້ແຫຼະ ເຂົາເວົ້າພາສາບ້ານເຮົາເອີ້ນວ່າຂັນທະສີມາເນາະ. ສອງ ອຸປະຈາລະສີມາ, ອຸປະຈາລະສີມາແປວ່າເຂດອາວາດເລີຍ ເຂດວັດ. ຖ້າຫາກອາວາດທີ່ມີຮົ້ວອ້ອມກະ ນີ້ເພິ່ນເວົ້າຢູ່ລຸ່ມນີ້ເດີ ຈະອະທິບາຍໄປທາງລຸ່ມ ຈະອະທິບາຍອີກທີໜຶ່ງເນາະ. ຢາກອະທິບາຍໃໝ່ ຄຳວ່າອຸປະຈາລະສີມາ ຄວາມຈິງເພິ່ນອະທິບາຍໄວ້ແລ້ວແຫຼະ. ສີມາກຳນົດເຂດພາຍໃນສອງລິຕຸບາດຂອງພິກຂຸຜູ້ມີກຳລັງປານກາງ ຈາກສະຖານທີ່ທີ່ພິກຂຸປະຊຸມກັນ ຫຼືວ່າບ່ອນໃດບ່ອນໜຶ່ງທີ່ຢູ່ຮິມວັດທີ່ສຸດ. ສະຖານທີ່ຂອງພິກຂຸພັກຢູ່ປະຈຳ ມີກຸຕິບາງກຸຕິເນາະ ເອີ້ນວ່າເຂດວັດ. ຖ້າຫາກວ່າວັດໜຶ່ງນີ້ບໍ່ມີຮົ້ວອ້ອມ ຄັນວັດທີ່ມີຮົ້ວອ້ອມເອົາຮົ້ວເລີຍ ຮົ້ວນັ້ນແຫຼະເປັນຂອບເຂດຂອງອຸປະຈາລະສີມາເນາະ. ແຕ່ຖ້າຫາກວ່າວັດບໍ່ມີຮົ້ວອ້ອມ ບາດນີ້ໄປຢືນຢູ່ກຸຕິຫຼັງສຸດທ້າຍ ຖິ້ມອອກໄປສອງລິຕຸບາດ. ຄູບາໄກ່ຮູ້ຈັກລິຕຸບາດບໍ່? ຄັນບໍ່ຮູ້ລະຖາມຄູບາເປີ້ນ. ໄປຊະວະ. ລິຕຸບາດແປວ່າໂຍນກ້ອນຫີນ ກ້ອນຫີນ ດຶກກ້ອນຫີນໄປເຕັມແຮງ ຕົກລົງບ່ອນໃດ ບໍ່ເອົາມັນກິ້ງເດ້ ບໍ່ເອົາຕົວມັນກິ້ງ ຕົກລົງຕຸບບ່ອນໃດ ບ່ອນຫັ້ນແຫຼະເອີ້ນວ່າໜຶ່ງລິຕຸບາດເນາະ. ແລ້ວໄປຢືນຢູ່ບ່ອນຫັ້ນ ດຶກໄປອີກບາດໜຶ່ງ ຕົກລົງບ່ອນໃດ ຫັ້ນແຫຼະເອີ້ນວ່າລິຕຸບາດທີສອງ ຈາກກຸຕິໄປສອງລິຕຸບາດ. ນີ້ເປັນຂອບເຂດຂອງອຸປະຈາລະສີມາ. ສະແດງວ່າຖ້າຫາກວ່າພະເຂົ້າມາໃນເຂດນັ້ນແລ້ວນີ້ນະ ຂອງສົງທັງໝົດຕ້ອງເຖິງແກ່ເຂົານຳ. ບໍ່ແມ່ນວ່າຖວາຍສັງຄະທານຍາມໃດເຈົ້າອາວາດເອົາໝົດ ບໍ່ແມ່ນຈັ່ງຊັ້ນເດ້. ຄັນຊັ້ນຢູ່ວັດເຮົານີ້ບໍ່ໄດ້ເດ້. ເຂົາຖວາຍສັງຄະທານປຶບ ເຈົ້າໜ້າທີ່ຕ້ອງເກັບຮັບຜິດຊອບ. ຮອດເວລາແຈກກັນກໍຕ້ອງເອົາມາແຈກ. ຈະເປັນອາຫານຫວານຄາວກໍຕາມ, ຈະເປັນຜ້າຜ່ອນທັນສະໄໝກໍຕາມ, ເຄື່ອງໃຊ້ໄມ້ສອຍອັນໃດໜຶ່ງກໍຕາມ ທີ່ເປັນລະຫຸພັນ. ຂອງສົງນີ້ມີສອງແບບເດີ ເດີ ຄະລຸພັນ ແລະ ລະຫຸພັນກັນ. ຄະລຸພັນກັບລະຫຸພັນກັນ. ຄະລຸພັນແປວ່າຂອງໜັກ ຫ້າມແຈກ. ອັນນີ້ເພິ່ນນີ້ ພວກຕຽງ ພວກຕັ່ງ ພວກກຸຕົງກຸຕິ ເຄື່ອງອຸປະກອນໃນການສ້າງກຸຕິວິຫານຂອງສົງ ອັນນີ້ເອີ້ນວ່າຄະລຸພັນຊັ້ນເດ. ແຕ່ວ່າສິ່ງອື່ນຈາກນັ້ນກໍຄືລະຫຸພັນ ແຈກໄດ້ກັນເລີຍ. ສົງຕ້ອງແຈກກັນ ບໍ່ແມ່ນ ໂອ້ຍ ເຂົາມາຖວາຍແລ້ວເຈົ້າອາວາດເອົາໄປເບິດ ຂົນໄປໄວ້ເຮືອນນຳແມ່ນຳພໍ່ເບິດ ກໍບໍ່ໄດ້ແລ້ວຈັ່ງຊັ້ນເນາະ. ມີບໍ່? ບ້ານຍາຄູມີບໍ່? ມີຫຼາຍຢູ່ ມີຫຼາຍ. ຍາຄູຊິແອເວົ້າເດີ ຄັນບໍ່ແມ່ນອາຈານເວົ້າເລື່ອງນີ້ເດີ. ເຫັນວ່າເລີຍນະ ຮັບຜິດຊອບພ້ອມກັນເດ້. ບໍ່ແມ່ນອາຈານແຊມເຂົາຊິບໍ່ວ່າ ອາຈານຊິແອເຂົາຊິວ່າຊິຫຍັງ. ມີຫຼາຍໆບ່ອນເນາະ ບາງເທື່ອໄດ້ມາແລ້ວກໍໄປເອົາໄປໄວ້ໃຫ້ພໍ່ໃຫ້ແມ່ໃຫ້ລູກໃຫ້ເຕົ້າເຂົາເບິດນັ້ນແຫຼະ. ຄັນໄດ້ເງິນກໍໄປຊື້ດິນໄວ້ ພໍເຮັດເຮືອນແລ້ວກໍໄປເຮັດໜອງປາ. ພະເຮັດໜອງປານະ ເຂົາເຮັດໜອງປາແລ້ວບໍ່ພໍ ປູກໝາກພ້າວອ່ອນພ້ອມ ເປັນສວນໝາກພ້າວ. ຄັນຢູ່ທາງຍາຄູເສຍກໍຄືຊື້ສວນກາເຟເອົາໄວ້ເນາະ ຍາຄູເສຍເນາະ. ກໍຍັງແນວດຽວບັດນັ້ນນະ ສວນກາເຟ ແມ່ນຫຍັງລະບັດນີ້? ເອົາເມຍ ມັນມີໝົດເລີຍເດ້ເນາະ. ໂດຍ ດິນດອນຕອນຫຍ້າ ສະປ່າ ສວນກາເຟກໍມີໝົດແລ້ວ ສວນໝາກພ້າວກໍມີໝົດແລ້ວ. ຍັງດຽວເທົ່ານັ້ນແຫຼະ ກໍຍັງແຕ່ເມຍເທົ່ານັ້ນແຫຼະ. ລະວັງໄດ້ນີ້ກໍໄດ້ເນາະ. ຄັນຊັ້ນເຮົາກໍເລີຍບໍ່ໃຫ້ມີເລີຍ ພວກເຮົານີ້ບໍ່ໃຫ້ມີ ບໍ່ໃຫ້ມີ. ແຕ່ບໍ່ໄດ້ໝາຍຄວາມວ່າມີບໍລິຂານບໍ່ໄດ້ເດ້. ຮູ້ຢູ່ດອກວ່າຊິເວົ້າຫຍັງ ຢູ່ກຸຕິຍາຄູຫຼາຍ ຮູ້ຢູ່. ບໍລິຂານປ່ຽນຢູ່ນະ. ນິມົນ. ໃນກໍລະນີທີ່ເອົາຕົວນິຍົມເຂົາຈັດຄືສັງຄະທານຄົບອົງແລ້ວເດ້ ອົງທີ່ໄປ. ອໍ ໃນກໍລະນີທີ່ ແຈ້ງຫັ້ນນະ ແຕ່ເອົາຕົວນິຍົມເຂົາແບ່ງກັນ. ບໍ່ ອັນຄັນເຂົາຖວາຍສົງ ບໍ່ແມ່ນໜ້າທີ່ຂອງໂຍມທີ່ເຂົາຈະມາແຈກໃຫ້ພະ. ສັງຄະສະເທມະແລ້ວມັນກໍຄືຂອງພະ ຂອງສົງ ເຂົາຖວາຍເນາະ ຄືວ່າຂອງສົງຫັ້ນແຫຼະ ແຕ່ວ່າເຮົາໄປສີ່ອົງ ຜູ້ມັນກໍມີສີ່ອັນນັ້ນນະ ເຮົາໃສ່ໃຈວ່າແບ່ງກັນ. ມັນໃສ່ໃຈເອົາບໍ່ໄດ້ ມັນບໍ່ຄືອັນນັ້ນເດ້ ບໍ່ຄືອັນອາຫານຫວານຄາວເດ້. ຄັນອາຫານນີ້ນະ ພໍໃສ່ໃຈໄດ້ວ່າ ຄັນຖວາຍສົງມາມັນພຽງພໍຫັ້ນນະ ກໍເຖິງແກ່ພະສົງຕາມລຳດັບເລີຍ ຍັງພໍຄິດໄດ້ ເວັ້ນແຕ່ຂອງທີ່ມັນຫາຍາກ ມັນເປັນຂອງປານີດ ອັນຕ້ອງແບ່ງ ແມ້ແຕ່ເປັນຄຳໆກໍຕ້ອງແບ່ງກັນ. ແຕ່ຂອງຢ່າງອື່ນຕ້ອງແຈກກັນນະ. ສົມມຸດຍາຄູເວດໄປສີ່ອົງ ອາຈານສີແອ ຍາຄູເວດ ຕັ້ມໄປເອີ້ນອາຈານແກ່ນຄຳໄປ ອາຈານແກ່ນຄຳ ແລ້ວກະອາຈານອຸທິດໄປນຳກັນ. ເຂົາຖວາຍຄຸສັງຄະທານມາສີ່ຄຸຫັ້ນນະ. ຂອງທັງໝົດນັ້ນບໍ່ແມ່ນຂອງອາຈານສີແອ ບໍ່ແມ່ນຂອງອາຈານເວດ ບໍ່ແມ່ນຂອງອາຈານແກ່ນ ບໍ່ແມ່ນຂອງອາຈານອຸທິດ ບໍ່ແມ່ນຂອງໃຜເລີຍ ເປັນຂອງສົງທົ່ວໂລກນີ້. ເຂົາຖວາຍສັງຄະທານມາຫັ້ນນະ ແຕ່ວ່າສີ່ອົງຢູ່ໃນອຸປະຈາລະນັ້ນສາມາດແຈກກັນໄດ້ ສາມາດແຈກກັນໄດ້. ຄັນອາຈານເວດ ໂອ້ຍ ເອົາເມືອກະຢູ່ວັດເຮົາອີກ 30 ມັນກະຊິແບ່ງກັນບໍ່ໄດ້ດອກ. ເອົາຊີ້ຊະ ເຮົາແຈກກັນຢູ່ນີ້ຊະ ກໍແຈກເລີຍ ກໍສົມມຸດຕົວເອງເປັນເຈົ້າໜ້າທີ່ ແຕ່ໄປເບິ່ງນີ້ຂອງສົມຄວນບໍ່ຫັ້ນນະ. ຄັນສົມຄວນກໍແຈກກັນເລີຍ ຄັນມັນພໍດີກັນແລ້ວຫັ້ນນະ. ກະສ່ວນທີໜຶ່ງ ຍ່ອມເຖິງແກ່ພະເຖລະ ເຮັດສະຫຼາກມາ ເຮັດສະຫຼາກມາສີ່ອັນ ແລ້ວກໍຂຽນໃສ່ ເບີ 1 ເບີ 2 ເບີ 3 ເບີ 4. ສ່ວນທີໜຶ່ງ ຍ່ອມເຖິງແກ່ພະເຖລະ ສ່ວນທີ່ເຫຼືອຍ່ອມເຖິງແກ່ພວກເຮົາ. ອາຈານສີແອກະຈົກ ໄດ້ເບີໃດກໍອາຈານສີແອເອົາໄປ ມັນຊ້ຳກັນຢູ່ແລ້ວນະເນາະ. ແບບນີ້ແຈກເລີຍຫັ້ນນະ ໃຫ້ແຈກຢູ່ຫັ້ນເລີຍ. ຄັນອາຈານເວດແບ່ງໄປ ອາຈານສີແອແບ່ງໄປ ກໍເອົາຂອງສົງໄປ. ອາຈານເວດກັບໄປຮອດວັດອາຈານເວດປຶບ ອາຈານເວດກໍຕ້ອງແຈກສົງທັງໝົດ ເພາະຂອງນັ້ນເປັນຂອງສົງ. ອາຈານສີແອເອົາກັບມາວັດປ່ານາຂາມ ກໍຕ້ອງມາແຈກວັດປ່ານາຂາມທັງໝົດ. ບັດນີ້ມັນເປັນຂອງສົງເດ້. ຂັ້ນຕອນຢູ່ຫັ້ນນະແຈກໄດ້ເລີຍສີ່ອົງ ແຕ່ວ່າກຳລັງຈະແຈກ ຄືເຂົາໄດ້ເວົ້າມື້ວານແຫຼະ ຍາຄູພຸດຢາກໄດ້ຂອງນຳ ຈອບຢູ່ ເຂົາບໍ່ນິມົນຈັກດີ້ ອັນເຈົ້າຂອງເຮືອນຫັ້ນນະ ຈອບຢູ່ ປານໃດໃສ່ວາຍສັງຄະທານເນາະ ສັງຄັດສະເທມະ ແລ້ວປຶບ ເຫັນທ່າຍ່າງເຂົ້າໄປ ຂ້ອຍບໍ່ໄດ້ມາກິດນິມົນເດີ ຂ້ອຍບໍ່ໄດ້ມາເດີ ຂ້ອຍມາຫາໝູ່ຂ້ອຍ ເພິ່ນວ່າ. ຂອງນັ້ນກໍຍັງຕ້ອງແບ່ງໃຫ້ຄູບາພຸດນຳ ເພາະເຂົາຖວາຍສັງຄະທານ. ແບບນີ້ເດ້ ຄັນລາວເຂົ້າໄປຮອດອຸປະຈາລະ 12 ສອກນີ້ນະ ຕ້ອງແບ່ງໃຫ້ລາວເລີຍ. ຕ້ອງລະວັງອັນນີ້ເນາະ ເຮົາຈຶ່ງຈຳເປັນຕ້ອງຮຽນຮູ້ ບໍ່ຊັ້ນເອົາຂອງສົງໄປກິນນີ້ ເຂົາໄດ້ເວົ້າໃຫ້ຟັງແລ້ວແມ່ນບໍ່? ຢາພິດທີ່ຄົນກິນແລ້ວຕາຍ ຍັງບໍ່ເອີ້ນວ່າຢາພິດ, ແຕ່ຂອງສົງທີ່ບຸກຄົນປະທຸດສະຮ້າຍ ຫຼືເຮັດບໍ່ດີໄປຫັ້ນນະ ມັນເປັນຢາພິດຍິ່ງກວ່າຢາພິດ ເພາະມັນບໍ່ຕາຍແຕ່ຊາດນີ້ກໍໄດ້ ມັນລາກໄປອະບາຍ ຈາກອະບາຍສູ່ອະບາຍ ຈາກອະບາຍສູ່ອະບາຍຢູ່. ເຈົ້າໜ້າທີ່ນີ້ສຳຄັນເດ້ ເຮັດໜ້າທີ່ແທນສົງ. ໂອ້ຍ ເກີດມາຊາດໃດໆກໍຕາມ ອານິສົງອັນຄວາມເປັນພະເຈົ້າຈັກກະພັດ ມີອັນບໍລິວານເປັນທົ່ວໂລກ ອັນນີ້ຍັງບໍ່ຕ້ອງນັບຄັນ ອັນເຮັດໜ້າທີ່ແທນສົງຕ່າງໆນີ້ນະ ເຮັດເຈົ້າໜ້າທີ່ແທນສົງອີ່ຫຍັງຕ່າງໆ. ແຕ່ວ່າຄັນເຈົ້າຄິດບໍ່ດີນະ ໄປເອົາຂອງສົງ ຍັກຍອກຂອງສົງຫັ້ນນະ ເຫັນນີ້ງາມ ຕົວເອງກໍຢາກໄດ້ ກໍຫາວິທີເອົາຈັ່ງຊີ້ ຫຼືວ່າເຂົ້າຂ້າງລຳອຽງ ຫາໃຫ້ແຕ່ກຸ່ມຕົວເອງ ໝູ່ຕົວເອງ ອັນນີ້ມັນຊິມີໂທດໃນຂອງສົງ ຍັກຍອກຫັ້ນນະເນາະ. ລະວັງເດີອັນນີ້ກໍໄດ້. ສົມມຸດວ່າພະໄດ້ບາດນີ້ອອກໄປນອກແລ້ວ ມີບາດນີ້ ຢູ່ໃນເປັນຂອງສົງແລ້ວ ຖ້າເຮົາເອົາມາແຈກ ສາມາດແຈກໄດ້? ຖາມວ່າແຈກໄດ້ບໍ່ ມັນກໍບໍ່ຜິດຫຍັງ ແຕ່ວ່າມັນເຂົ້າຂ້າງລຳອຽງຫັ້ນນະ. ສາມາດລຳອຽງ ມັນເຂົ້າຂ້າງ ເຂົ້າຂ່າຍ ຖ້າແຕ່ໝູ່ຕົວເອງຢູ່ຈັ່ງຄ່ອຍແຈກກັນຊີ້. ແຕ່ວ່າກໍຕ້ອງບໍ່ແມ່ນຢູ່ຊື່ເຈົ້າແຈກໄດ້ ກໍເຈົ້າໜ້າທີ່ເຂົາເດ້ເນາະ ເຂົາມີເຈົ້າໜ້າທີ່. ເພິ່ນສົມມຸດລະ ເພິ່ນສົມມຸດເຈົ້າໜ້າທີ່ຂຶ້ນມາເດ້. ສົມມຸດວ່າພະວັດເຮົານີ້ນະ ພະເນນວັດເຮົາ 55 ອົງ ສົມມຸດເນາະ ໄອ້ຂອມັນມີຫ້າອັນໜຶ່ງ ຈອບໃຫ້ແຕ່ຄູບາພຸດໄປກິດນິມົນຢູ່ບໍ່ເຊົາ. ຄູບາພຸດຍ່າງອອກໄປບິນທະບາດ ໄປກິດນິມົນປຶບ ຫ້າອົງເພິ່ນກໍລວມໂຕກັນເລີຍ ຕີລະຄັງແກ້ງໆໆ ຊິແຈກຂອງສົງເດີ ຊິແຈກຂອງສົງເດີ ເພິ່ນວ່າ. ຢ້ານໝູ່ມາໄວ ອີກ 5 ນາທີ ມັນຊິກັບມາທັນໄປບິນທະບາດກັນແຫຼະເນາະ. ແຈກກັນເລີຍຫ້າອົງ. ເພິ່ນຖາມວ່າຜິດອີ່ຫຍັງບໍ່ລະ? ມັນບໍ່ໄດ້ຜິດໂດຍຕົງ ແຕ່ວ່າມັນເຂົ້າຂ່າຍລຳອຽງເປັນອາບັດໄດ້ເດ້ ຄັນວ່າເຮົາລຳອຽງຫັ້ນນະ. ສັ່ງຄູບາຕຸ້ຍນະ ຖ້າໃຫ້ລາວອອກບິນທະບາດກ່ອນ ລາວບໍ່ໄປບິນທະບາດຈັກເທື່ອ ອົງນີ້ກໍໄດ້ ຈອບຖ້າແຕ່ກິນຢູ່ຫັ້ນ ປະຕິບັດຊີ້ເນາະ. ຄວາມຈິງລາວກໍໄປຢູ່ດອກພວກເຮົາ ອັນນີ້ເວົ້າພື້ນຊື່ໆນະ ວ່າມັນເປັນໄປໄດ້ແນວນັ້ນ. ເຂົ້າໃຈເນາະ ເຂົ້າໃຈເນາະ. ແຕ່ເປັນສິ່ງທີ່ບໍ່ຄວນເຮັດ ເຂົ້າໃຈ. ຄັນພະສົງຕົກລົງກັນ ຕອນພວກເຂົາໄດ້ອອກໄປຫັ້ນນະ ພວກທ່ານເອົາມາແບ່ງກັນໂລດເດີ ມັນຈະງ່າຍເດີ. ກໍໄດ້ ບໍ່ໄດ້ຜິດອີ່ຫຍັງເດ້ ຫ້າອົງເພິ່ນກໍແບ່ງກັນເລີຍ ແບ່ງກັນແລ້ວກໍສະຫຼະເຂົ້າຫ້ອງຄັງເນາະ ສະຫຼະເຂົ້າຫ້ອງກາງ ເອົາໄປຫ້ອງກາງແລ້ວ ມັນເປັນຂອງກາງແລ້ວ ມັນຜູ້ໃດກໍສາມາດເບີກໃຊ້ໄດ້ຫັ້ນນະ. ແບບນີ້ຄືພວກເຮົາເຮັດນັ້ນແຫຼະ ແມ່ນບໍ່? ເພາະວ່າຄັນຂອງສົງມັນຫຼາຍແລ້ວ ເຮົາກໍແຈກກັນ ພໍແຈກກັນແລ້ວ ອົງໃດທີ່ໃຊ້ອັນໃດກໍເອົາແຕ່ອັນນັ້ນໄປ. ອັນໃດທີ່ບໍ່ໄດ້ໃຊ້ແລ້ວກະບໍ່ໄດ້ຈຳເປັນແຮງ ກະເອົາມາໄວ້ຫ້ອງກາງ ຜູ້ໃດຢາກເບີກກະເບີກຊີ້ນະ ມັນກະງ່າຍຂຶ້ນ ໂທດໃນການບໍລິຫານຂອງສົງມັນກະບໍ່ມີຫັ້ນນະ. ແຕ່ບໍ່ໄດ້ໝາຍຄວາມວ່າຂອງສົງຈະເບີກບໍ່ໄດ້ເດ້ ແມ້ແຕ່ຂອງສົງກະເບີກໄດ້ບາງກໍລະນີເດ້ ແຕ່ຂອງເລັກນ້ອຍ ຂອງບໍ່ໄດ້ຫຼວງຫຼາຍຊີ້ນະ ກະເບີກໄດ້. ມັນຊິ ໂອ້ຍ ຜ້າມັນບໍ່ພໍນະ ບໍ່ພໍຈັກຄືບສອງຄືບນີ້ນະ ຊິໄປຫຍິບດາມຜ້າຫັ້ນນະ ກໍສາມາດເບີກໄດ້ຢູ່ເດ້. ນ້ຳເຜິ້ງຂອງສົງມີຢູ່ ຂ້ອຍບໍ່ສະບາຍ ຂ້ອຍເຈັບທ້ອງ ຂ້ອຍປວດຫົວ ຂ້ອຍເປັນໂລກຄວາມເຫຼືອງ ຂໍໄດ້ບໍ່ ຈັກຈອກຈັກໃດ ໄດ້ຄັນ ແຕ່ຄັນຮອດສາມເທື່ອປຶບແລ້ວ ເຈົ້າໜ້າທີ່ສົງຕ້ອງມາແຈ້ງພະສົງ. ດຽວນີ້ນີ້ນະ ຄູບາແກ່ນຄຳນີ້ນະ ຍາມໃດກໍມາຂໍແຕ່ນ້ຳເຜິ້ງ ຂໍແລ້ວບໍ່ພໍ ຈາກກາງເດິກແລ້ວລຸກຊັກແຕ່ຜ້າ ສົມຄວນໃຫ້ຢູ່ບໍ່ ຂໍແຕ່ນ້ຳເຜິ້ງນີ້ນະ. ສົມມຸດກໍຖາມເນາະ ເຈົ້າໄປຖາມສົງເດ້ ຖ້າສົງບອກບໍ່ໄຫວແລ້ວບໍ່ ໝູ່ລາວບໍ່ໄດ້ສັນໄປ ອົງນີ້ລະເອົາໄປຕະຫຼອດເລີຍ ເອົາໄປກໍໄປທໍລະມານຕົວເອງຊ້ຳ ຊີ້ນະ. ບໍ່ໃຫ້ແລ້ວແຫຼະ ຄັນສົງບໍ່ໃຫ້ກໍບໍ່ໄດ້ແຫຼະ ອາຈານແກ່ນ ໄປເບີກຮອດສາມເທື່ອແລ້ວນະ. ຄັນນ້ຳເທື່ອສອງເທື່ອນີ້ຍັງພໍໄດ້ຢູ່ເດ້ ຄັນວ່າເພິ່ນຈຳເປັນ ເພິ່ນປ່ວຍແທ້ນະ. ອັນນີ້ສະເພາະຂອງສົງເນາະ ຄັນຂອງກາງກໍເບີກໂລດໄດ້ ເບີກຕາມທີ່ເບິ່ງເໝາະສົມ ເບິ່ງຄວາມເໝາະສົມ. ຂໍອາຈານ ການວ່າເຮົາເບີກຂອງກາງນີ້ ທັງໆທີ່ມັນກໍບໍ່ ເຮົາບໍ່ຕ້ອງການເຮັດ ແຕ່ເຮົາເບີກແລ້ວເພື່ອຈະໄປພະລິກຳອັນຂອງສົງສົມຄວນ. ໂອ້ ອັນນີ້ບໍ່ຄັກປານໃດເລີຍເນາະ. ອັນນັ້ນກໍຊິເບີກໝົດຫ້ອງຫັ້ນແຫຼະ ຄັນນັ້ນກໍຊິພາທີ່ກັບເອົາຂອງສົງມາ. ເພິ່ນເວົ້າໄວ້ຈັ່ງຊີ້ ຄັນເພິ່ນເວົ້າໄວ້ຈັ່ງຊີ້ເດ້ ໃນຄຳອະທິບາຍຂອງເສນາສະນະຄັນທະກະ ເພິ່ນບອກ ໃນຈີວະຄັນທະກະນຳ ເພິ່ນບອກວ່າ ຂຶ້ນຊື່ວ່າຂອງສົງກໍຕາມ ຂອງຄະນະກໍຕາມ ເປັນຂອງໜັກ ຜູ້ຖືເອົາໄປເພິ່ງລັງກຽດ ເພິ່ນວ່າ. ຂອງສົງກະຢ່າເດີ ຂອງຄະນະກະຕາມເດີ ຂອງໝູ່ຄະນະໝົດທຸກຄົນນຳກັນນະ ຜູ້ຖືເອົາໄປກໍຄວນລັງກຽດ ໝາຍເຖິງບໍ່ຄວນເອົາໄປເກີນປະມານ ເຂົ້າໃຈບໍ່? ບໍ່ແມ່ນຢ່າແຫຼະ ບໍ່ເປັນຫຍັງດອກ ບໍ່ແມ່ນເດ້. ອັນນີ້ລະເບີກແທ້ເບີກວ່າເນາະ ເບີກໄປແລກເອົາຂອງ ແຕ່ຖາມວ່າມັນເສຍຫາຍອີ່ຫຍັງຂະໜາດນັ້ນບໍ່? ກໍບໍ່ຂະໜາດນັ້ນດອກ ແຕ່ວ່າມັນກໍບໍ່ຄັກຫັ້ນນະ ທຸກອົງກໍຊິເຮັດແບບນັ້ນຈັກໜ້ອຍເນາະ ແມ່ນບໍ່? ໄປເບີກຈັກສາມໂຕນ ແລ້ວໄປແລກເອົາເລີຍຢູ່ຫ້ອງຄັງຫັ້ນນະ. ຂໍໂອກາດ ຂໍໂອກາດ ຄືກ່ຽວກັບການຖວາຍຂອງສົງເນາະອາຈານ. ຫາກວ່າເປັນວັດທີ່ມັນໃກ້ກັນ ຄືແບບວັດມີໄຊຊີ້ ທາງວັດມີໄຊເປັນວັດອົງຕື້ນະ ມີການຖວາຍຂອງສົງໃນວັດມີໄຊ ວັດອົງຕື້ມີໂອກາດ. ເອົາ ຄັນອົງໃດຢາກໄດ້ເຂົາກໍໄປໂລດແຫຼະ ຄັນນະ. ແຕ່ວ່າເພິ່ນບໍ່ໄດ້ໝາຍຄວາມວ່າຢູ່ຄົນລະວັດແລ້ວຈະອັນນັ້ນ. ໂດຍ. ມັນມີຮົ້ວເປັນຂອບເຂດເລີຍເດ້. ໂອ້. ມີຮົ້ວເປັນຂອບເຂດ ຄືວັດມີໄຊກໍພໍວັດມີໄຊ ວັດອົງຕື້ກໍພໍວັດອົງຕື້ແລ້ວ ຮົ້ວເປັນອຸປະຈາລະສີມາແລ້ວ ແຕ່ລະວັດກໍບໍ່ມີສ່ວນ. ແຕ່ສົມມຸດວ່າວັດມີໄຊກຳລັງຈະແຈກຂອງເນາະ ສົມມຸດເນາະ ກໍຕີລະຄັງປະກາດແລ້ວ ອີກ 10 ນາທີແຈກຂອງເດີ ວັດອົງຕື້ໄດ້ຍິນ ຮຸມາເລີຍ ຕ້ອງໄດ້ແບ່ງໃຫ້ເຂົາເຈົ້າເດ້. ໂດຍ. ເພາະວ່າຂອງເປັນຂອງສົງເນາະ ໃຫ້ເຂົາເຈົ້າຈົ່ງວ່າ ຖວາຍແກ່ພະທີ່ຈຳພັນສາ ຫຼືວ່າຢູ່ວັດມີໄຊເທົ່ານັ້ນ. ອັນນີ້ກໍໂອເຄ ວ່າເຂົາເຈົ້າຈົ່ງເປັນນັ້ນແມ່ນບໍ່? ແຕ່ວ່າເຂົາວ່າເປັນຂອງສົງ ເຂົາກໍຕ້ອງຄືກັນ ຍາຄູເຫັນເຂົາຕີລະຄັງຢູ່ວັດອົງຕື້ແລ້ວ ຍາຄູກໍໄປຄືກັນ ໄດ້ຄືກັນ ຕ້ອງແບ່ງສ່ວນໜຶ່ງໃຫ້ຍາຄູ. ໂດຍ. ບໍ່ໃຫ້ບໍ່ໄດ້ເດ້ ບໍ່ໃຫ້ກໍເປັນອາບັດອົງແຈກຫັ້ນນະ ບໍ່ໄດ້. ຂໍໂອກາດ ຄືກ່ຽວກັບການເປັນຂອງໜີ້ສົງນີ້ ອົງໃດທີ່ເປັນໜີ້ສົງ? ໜີ້ສົງກໍອົງທີ່ເອົາໄປຫັ້ນແຫຼະ ອົງທີ່ເຈດຕະນາເອົາຂອງສົງໄປ ເພິ່ນຈະເປັນໜີ້ສົງ. ອົງດຽວ. ບໍ່ໄດ້ແຈກ ທີ່ຮັບແລ້ວບໍ່ໄດ້ແຈກ. ເຮົາເຮັດຜູ້ດຽວນະ. ຜູ້ໃດເອົາໄປກໍຜູ້ນັ້ນເປັນໜີ້ສົງ. ມີບາງອົງເນາະ ສົມມຸດວ່າເຮົາໄປວັດໃດວັດໜຶ່ງມາ ເຮົາຫຼົງເອົາຂອງສົງມາ ເຮົານັ້ນແຫຼະເປັນໜີ້ສົງ. ເຈົ້າຈະໄປວັດໃດກໍຕາມ ເອົາຂອງເຂົາມາ ກໍຄືເປັນໜີ້ສົງເຂົານີ້ເນາະ. ຄັນເອົາຄືນໄດ້ຕ້ອງເອົາໄປຄືນວັດທີ່ເຮົາເອົາມາ. ຄັນເອົາຄືນບໍ່ໄດ້ກໍຕ້ອງມອບໃຫ້ສົງຢູ່ວັດທີ່ເຮົາໄປຮອດນັ້ນ. ຄັນຄືນບໍ່ໄດ້ແທ້ນະ ເວົ້າບໍ່ໄດ້ເລີຍ ຈະເປັນໜີ້ສົງ. ໂອກາດ ຄັນອັນເອົາໃຊ້ໜີ້ສົງລະ ອັນຂອງນັ້ນຊິເຊົາເປັນໜີ້ສົງບໍ່ ຫຼື ຍັງຊິເຊົາເປັນຂອງສົງບໍ່ ຫຼືເປັນຂອງສົງຄືເກົ່າ? ຫ້ວຍ ໃຊ້ໜີ້ສົງມັນຊິເປັນຂອງໃຜຊັ້ນ? ຄັນສົມມຸດວ່າເຂົາມາຢືມເງິນຄູບາອາທິດ ເຂົາລະເອົາເງິນມາໃຊ້ຄູບາອາທິດ ເງິນນັ້ນຊິເປັນຂອງໃຜ? ກໍຄູບາອາທິດຄືເກົ່າແມ່ນບໍ່? ຄືເກົ່າຫັ້ນແຫຼະ ເພາະເຂົາໃຊ້ສົງ. ຂ້ານ້ອຍຊິເວົ້າພື້ນຕົວເອງໃຫ້ຟັງ. ຕອນຂ້ານ້ອຍຢູ່ວັດບ້ານ 3 ປີຂ້ານ້ອຍຢູ່ ບວດໃໝ່ປຶບ ບໍ່ໄດ້ບໍ່ດົນ ໃນພັນສາ ນ້ຳກໍເລີ່ມຂຶ້ນ ນ້ຳແກ່ງຖ້ວມເນາະ. ຢູ່ເທິງອາລາມມັນເຕັມກອງ ວ່າແມ່ນ 30-40 ກອງພຸ້ນລະ. ກອງໜຶ່ງກໍອັນຕຽງອັນໜຶ່ງອະ ແມ່ນບໍ່? ເຕັມມາກ່ອນເລີຍ. ເພິ່ນເປັນພະດັງແດ່ ອັນນີ້ ທານວັດຂ້ານ້ອຍຫັ້ນນະ. ນັ້ນລະ ບ້າ ແມ່ນຫຍັງຄືຮົກຄືເຮື້ອແທ້ ໂຕແມວກໍໄປຂີ້ໃສ່ບາງເທື່ອກໍໄດ້. ກໍເລີຍກໍກວາດຟາດລົງເລີຍກໍເລີຍ ຈັກອັນໃດຮົກໆໜ້ອຍໜຶ່ງ ອັນໃດເປື້ອນໆໜ້ອຍໜຶ່ງ ອັນໃດຂາດໆນີ້ ກໍຟາດລົງນ້ຳແກ່ງພຸ້ນກໍໄດ້. ມັນກໍໄຫຼລຸອອກພຸ້ນແຫຼະ ມາຟາດລົງນ້ຳແກ່ງເນາະ. ອັນໃດພໍໃຊ້ໄດ້ໜຶ່ງ ຂ້ານ້ອຍກໍບອກ ແມ່ອອກ ມາເອົາ ມາເອົາ. ພວກແມ່ອອກໄປວັດນີ້ເນາະ ພວກຄຸ ພວກຖັງ ພວກຊາມ ພວກອັນຂັນໃສ່ໝາກເຂົາເຈົ້າອີ່ຫຍັງຫັ້ນນະ ໄປເບິດເລີຍ. ບ້າ ວ່າມັນໄປເປັນເຄິ່ງພຸ້ນເດ້. ໃນທານເພິ່ນກໍເອີ້ນໃຫ້ ເຮັດອີ່ຫຍັງ? ກໍຮ້າຍເນາະ ແລ້ວກໍຮ້າຍຄືນຄືກັນ ກໍໄດ້ ໂອ້ຍ ມັນເປື້ອນກໍເອົາຖິ້ມໄດ້ລະບໍ່ ຈົ່ງໄວ້ເຮັດອີ່ຫຍັງ? ບາດໄປຕອນໄປຮຽນມາກໍເລີຍ ເອີຍ ມັນນັ້ນເປັນຂອງສົງ ອະສັງຄັດສະເຖມະ ເຂົາເຈົ້າວ່າ. ອັນໃດມັນຍັງເກີດປະໂຫຍດແກ່ສົງຢູ່ ມັນກໍຄວນເປັນຂອງສົງ. ຕຽງຕັ່ງຄືກັນ ເຖິງມັນຫັກ ບໍ່ເຖິງຂັ້ນເສຍຫາຍແຮງ ມັນກໍຍັງສາມາດສ້ອມແຊມໄດ້ ແລ້ວມັນກໍເປັນເສນາສະນະສົງ ແມ່ນບໍ່? ພວກຄຸຖັງກະລະມັງອີ່ຫຍັງຫັ້ນນະ ເຮົາແຈກໄປ ມັນເປັນຂອງສົງທັງໝົດ. ຂ້ານ້ອຍກໍເປັນໜີ້ສົງຜູ້ດຽວຂ້ານ້ອຍນະ ບໍ່ແມ່ນຜູ້ອື່ນມາເປັນນຳຂ້ານ້ອຍນະ. ບິນທະບາດໃຊ້ໜີ້ 3-4 ປີ ບໍ່ຮູ້ວ່າກຸດບໍ່? ອັນນີ້ 10 ກວ່າປີ. ອັນນີ້ລຳບາກຢູ່ ແຕ່ວ່າບາງເທື່ອເຂົາກໍ ເຂົາມີມັກ ມີອຸບາຍ ກໍອັນສາລະວັດວັດບ້ານເຮົານະ ເຫັນບໍ່? ພວກອາຈານມື້ນັ້ນຍັງເວົ້າ ພິກຂຸດສະເຖມະ ເຂົາວ່ານະ. ເຂົາບໍ່ໄດ້ຖວາຍພິກຂຸສັງຄັດສະເດ້. ພິກຂຸດສະກໍແປວ່າຖວາຍແກ່ພິກຂຸ ພິກຂຸດສະ ຫຼືວ່າພິກຂຸໂນຫັ້ນນະ. ຄັນວ່າພິກຂຸສັງຄັດສະ ແກ່ພິກຂຸສົງ ອັນນີ້ນີ້ຂອງສົງ. ເຫັນບໍ່? ເຂົາມັກເວົ້າຈັ່ງຊີ້ເດ້ ກໍເລີຍ ບໍ່ຕ້ອງຖວາຍສັງຄະທານເດີ ຍາກໆ ເຫັນບໍ່? ໄດ້ໆ ພິກຂຸດສະເຖມະ ບາງເທື່ອກໍ ພິກຂຸສີລະວັນຕານັງ ເຖມະ ແລ້ວກໍໃຫ້ເປັນຂອງໃຜ ກໍເປັນຂອງພະພິກຂຸຜູ້ໄປນັ້ນແຫຼະ. ແຕ່ເຂົາສະຫຼາດເດ້ ເຂົາບໍ່ແມ່ນບໍ່ສະຫຼາດເດ້. ອັນນັ້ນນະ ຄັນເຮົາຈະໄປສະຫຼຸບທັງໝົດວ່າທຸກຢ່າງທີ່ເຂົາຖວາຍມາເປັນຂອງສົງກໍບໍ່ແມ່ນນະ. ກັບມາເນາະ ໄປຮອດໃສເດ້ນີ້? ຍັງຢູ່ທີ່ສີມາ. ຂ້ານ້ອຍຂໍກາບເພີ່ມເຕີມເລື່ອງຂອງຄູບາສຸເທລະເພິ່ນຂອງໄປ ວ່າຄູບາອາຈານອາດຈະໄດ້ເຫັນແບບວ່າ ພວກຂ້ານ້ອຍເອົາເຄື່ອງຫ້ອງກາງໄປບໍລິກຳເອົາສິ່ງຂອງ ເປັນແຟັບ ເປັນສະບູຕ່າງໆນະ ແລະ ຄູບາອາຈານອາດຈະເຫັນແບບນັ້ນ ກໍເລີຍວ່າມີຄວາມຄິດທີ່ຢາກຈະເອົາໃນສ່ວນຂອງກາງ ເອົາໄປແລກ ເອົາໄປແລກຂອງສົງ. ປະມານ ຄວາມຈິງແລ້ວເຈົ້າໜ້າທີ່ເຂົານະ ເຂົາຈະບໍລິຫານອັນຂອງທີ່ມັນໃຊ້ສອຍໄດ້ ຫຼືໃຊ້ສອຍບໍ່ໄດ້ຫັ້ນນະເນາະ. ອັນນີ້ມອບໃຫ້ເຂົາບໍລິຫານຫັ້ນ. ບາງເທື່ອ ອ້າວ ອັນແຟັບສະບູ ອັນຫ້ອງຄັງເຮົາໝົດແລ້ວ ຫ້ອງກາງນີ້ນະ ເຂົາກໍຈົ່ງເອົາຂອງທີ່ເຮົາໄປເປັນຈີວອນ ເປັນອີ່ຫຍັງທີ່ເຮົາເອົາໄປຊະແລ້ວ ແລ້ວນັ້ນກໍ ຄັນວ່າອັນໃດມັນຍັງດີຢູ່ ເຂົາອາດຈະໄປແລກເອົາແຟັບມັນມາເພື່ອເຮົາທຸກຄົນເດ້ ກໍບໍ່ໄດ້ມາເຮັດເພື່ອເຂົາເຈົ້າເດ້ ເອົາມາໄວ້ຫ້ອງກາງ ແລ້ວຜູ້ໃດກໍສາມາດໄປເບີກໄດ້ສະບາຍຂຶ້ນນະ. ອັນນີ້ຊື່ໆ ເດີຂ້ອຍເດີ. ພໍ່ກໍຖາມກ່ຽວກັບການພາວະນານະ ສົມມຸດວ່າໂຍມກັບພາວະນາເປັນໝູ່ເປັນຄະນະທີ່ໄປຮ່ວມກັນໝົດ ແຕ່ວ່າຜູ້ຂໍ ຂໍຈົນໝົດຜູ້ດຽວ ສົມມຸດວ່າ ແລ້ວກໍໂທມາແຈ້ງໝູ່ວ່າ ເອົາຫານັ້ນຫານີ້ເບິດແລ້ວເດີ ແຕ່ໝູ່ກໍເຫັນດີນຳຢູ່ ແຕ່ວ່າບໍ່ໄດ້ຖາມກັນກ່ອນນະ ແລ້ວມັນຊິມີໂທດບໍ່ ຫຼືວ່າບໍ່ມີນະ? ແຕ່ວ່າໂດຍບໍ່ຖາມໝູ່ກ່ອນນະວ່າ ເຮັດແບບນີ້ສົມຄວນບໍ່ ຄວນບໍ່ ຫຍັງຫັ້ນນະ ເຮົາຂໍໄປໝົດແລ້ວ ຈັ່ງຄ່ອຍໂທມາແຈ້ງຊີ້ນະ. ກະບໍ່ໄດ້ວ່າຈະຜິດຫຼືຖືກເລີຍໂຕນີ້ເນາະ ແຕ່ສິ່ງທີ່ສົມຄວນກໍຄືຄວນຖາມກັນ ເພາະວ່າຄັນເຂົາພາວະນາໝົດທຸກຄົນກໍຄືທຸກຄົນຄວນມີສ່ວນໃນຂອງທີ່ເຂົາພາວະນາຫັ້ນນະເນາະ. ວ່າຄັນຫາມາເພື່ອໝູ່ຄະນະເລີຍ ອັນນີ້ກໍຍັງບໍ່ເປັນທີ່ໜ້າຕ້ອງຕິເນາະ. ສົມມຸດຄູບາຕຸ້ຍຊະ ໄປວຽງພໍດີ ໂອ້ຍ ນ້ຳເຜິ້ງນີ້ກໍຂວດລະແສນ ເຂົາພາວະນາເຮົາໄວ້ 200,000 ເອົາ ຢາກໄດ້ນ້ຳເຜິ້ງສອງຂວດເດີແມ່ອອກ ແມ່ອອກກໍຫາມາ ແຕ່ບໍ່ໄດ້ເອົາໄປຜູ້ດຽວ ເອົາມາເພື່ອໝູ່ທີ່ໄປນຳກັນນັ້ນແຫຼະ ມາສັນນຳກັນ. ອັນນີ້ນີ້ຖາມວ່າເສຍຫາຍບໍ່ ກໍຍັງບໍ່ຊື່ວ່າເສຍຫາຍຢູ່ກໍໄດ້ນະ. ແຕ່ຄັນຖາມໝູ່ ຂ້ານ້ອຍຊິໃຫ້ແມ່ອອກຫານ້ຳເຜິ້ງໃຫ້ສອງຂວດເດີ ຂ້ານ້ອຍເດີ ກໍໄປເພື່ອພວກເຮົານັ້ນແຫຼະ. ຄັນຄົນເວົ້າແນວນີ້ກໍບອກຄົນເວົ້ານັ້ນແຫຼະ ຕ່າງແຕ່ວ່າບາງເທື່ອມັນກໍບໍ່ມີໂອກາດເວົ້າເນາະ. ແຕ່ວ່າຄັນວ່າຜູ້ດຽວນີ້ກໍບໍ່ຄັກແລ້ວ ຂ້ານ້ອຍ. ສົມມຸດເຂົາໄປນຳກັນ ເຂົາພາວະນາອັນຫ້າອົງຊະ ອາຈານ ຂ້ານ້ອຍຂໍພາວະນາໄວ້ 100,000 ເດີ ຄູບາອາຈານທຸກອົງ ອົງໃດຕ້ອງການອີ່ຫຍັງໃຫ້ບອກຂ້ານ້ອຍ ທຳມູນຄ່າ 100,000 ນີ້ ໄປຂໍໝົດຊະ ອາຈານ ອາດຕະມາຕ້ອງການ MP3 ເທົ່າໃດລະ 95,000 ມັນກໍແລ້ວລະ ເຫຼືອ 5,000 ກີບໜຶ່ງເນາະ. ອີກທີ່ອົງອັນໄປຂໍອີ່ຫຍັງໄດ້ລະບັດນີ້ ແປ້ງນົວພໍຫໍ່ໜຶ່ງກໍບໍ່ໄດ້ບັດນີ້. ມັນກໍບໍ່ຄວນ ກໍຕ້ອງເບິ່ງປະມານວ່າ ເຮົາຫ້າອົງເນາະ ມາເນາະ ເຮົາກໍຂໍສ່ຳສ່ວນທີ່ເຮົາພໍຈະໄດ້. ແມ່ອອກ ອາດຕະມາຕ້ອງການນ້ຳອ້ອຍ ນ້ຳອ້ອຍກະຈອກລະ 20,000 ແລ້ວກໍຂະໜາດດຽວນີ້ ອັນ 10,000 ບໍ່ໄດ້ກິນແລ້ວກໍນ້ຳອ້ອຍນະ. ມື້ນັ້ນແມ່ອອກເພິ່ນຂີ່ລົດມາ ເພິ່ນລະຈອດ ອາຈານເອົານ້ຳອ້ອຍບໍ່? ເອົາກໍດີເດ້ ກໍສັ່ງນ້ຳອ້ອຍຂຶ້ນມາ ຈອກເທົ່າໃດແມ່ອອກ? ຈອກລະ 20,000 ໂອ້ ຂ້ອຍລະວ່າແມ່ນລິດໜຶ່ງ 20,000 ບໍ່ແມ່ນແລ້ວ ມັນຈອກລະ 20,000 ແລ້ວຕົວນີ້ນະ. ຊິໄດ້ເຊົາກິນແລ້ວ ຄັນຂະໜາດນັ້ນແລ້ວເນາະ ມັນລຳບາກຄັກແທ້. ໂອ້ ມັນແພງເດີຂອງນີ້ເນາະ ແພງແທ້ແພງວ່າ. ເປັນນຳເງິນ ເປັນນຳເງິນຫວາ? ໂອ້ ບໍ່ແມ່ນເງິນບາດຂຶ້ນບໍ່ນະ? ມັນກ່ຽວຫຍັງກັບນ້ຳອ້ອຍວ່າເງິນບາດຂຶ້ນນີ້? ອັນນີ້ກໍໜ້າຕົກໃຈເລີຍ ຂ້ານ້ອຍວ່າຕາຍ ໄອ້ເຮົາລະບໍ່ຮູ້ຫັ້ນນະເນາະ. ບັດຂອງລະແພງແທ້ແພງວ່າ. ລະວັງເດີ ຫຼົງໄປສັ່ງນ້ຳອ້ອຍນະພຸດ ມັນໄປນຳກັນ 30 ອົງກໍຕຽມເລີຍ. ເຫັນບໍ່ ຂ້ານ້ອຍໄປອັນ ເວລາເດີນທາງໄກນະ ບໍ່ຢາກພາແວະ ປຕທ ເວີຍ. ແວະຍາມໃດລະ 3-4 ພັນບາດ ອັນໂຍມກໍຕ້ອງຈ່າຍຄ່າກາເຟນະ. ແມ່ນຢູ່ດອກ ເຂົາໄດ້ບຸນຫັ້ນນະ ແຕ່ງົບປະມານອັນຄູບາອຸທິດອັນທີ່ໄປເຂົ້າຫ້ອງນ້ຳ ບໍ່ ທາງໜ້າທີ່ບໍ່ມີນະ ທີ່ບຸນ ໃຫ້ເສຍຄ່າຫ້ອງນ້ຳຂຶ້ນມາ ມັນແພງຂະໜາດເລີຍ. ເຮັດອີ່ຫຍັງໜ້ອຍໜຶ່ງກໍບໍ່ໄດ້ ແຮ່ງເຮົາເດີນທາງເປັນຄະນະໃຫຍ່ຊີ້. ອັນນັ້ນເດີ ມື້ອື່ນທີ່ເດີນທາງ ຊິໄດ້ບອກໄວ້ກ່ອນເດ້ນີ້ເດ້ ຈັບກາເຟໃຜກາເຟລາວໄປເດີ ນ້ຳຕານໃສ່ໄປພ້ອມ. ຂາວນາງກໍບໍ່ໄດ້ໄປນຳເດ້ ຫຍຸ້ງເດ້ເພິ່ນ. ເອົາໃສ່ກະຕຸກໄປເລີຍ ກະຕຸກນ້ຳຮ້ອນໃຜກະຕຸກນ້ຳຮ້ອນລາວເດີ ຂ້ອຍເດີ ຍາຄູເວດ ໃສ່ກະຕຸກນ້ຳຮ້ອນ ແລ້ວກໍອັນກາເຟຂອງເຮົາໄປນຳເລີຍ. ໃຫ້ແມ່ຂາວເພິ່ນເຮັດໂດຣຽນ ໄດ້ ໂດຣຽນເປ້ເປັນຕຸກ ຂອງຕຸກ ເອົາມາເລີຍ. ມື້ອື່ນເດີ ມື້ອື່ນໃຫ້ເຂົາຕຽມໄວ້ວ່າ ມື້ແລງກໍໃຫ້ເຂົາເລີ່ມຕົ້ມເລີຍ ມື້ອື່ນກໍເອົາໄປນຳ. ໂອ້ຍ ອີ່ຫຼີເດ້ ກໍໄດ້ຖ້າເວລາຄັນ 30-40 ກວ່າ 2 ຊົ່ວໂມງກໍບໍ່ແລ້ວ ອັນຖ້ານະ 2 ຊົ່ວໂມງເລີຍບໍ່ພໍ. ໂອ້ ໄປໄກເດ້ ແວະສອງບ່ອນກໍໝົດເປັນໝື່ນລະ ຕາຍແລ້ວຊັ້ນເນາະ. ກັບມາ ກັບມາ ອັນຊັ້ນເນາະ ຄູບາທ່ານເນາະ ເວລາເຮົາໄປຂໍຂອງໂຍມ ເຮົາກໍເບິ່ງວ່າອັນແບບໃດ ນອກຈາກວ່າມັນເປັນກິດຂອງສ່ວນລວມ ກິດຂອງສ່ວນລວມຫັ້ນນະເນາະ ກໍວ່າໄປຕາມນັ້ນ. ເອົາ ເຂົ້າໃຈຄຳອຸປະຈາລະສີມາແລ້ວເນາະ. ສະມະນະສັງວາດສີມາ ອັນນີ້ສີມາຫຍັງຂະນ້ອຍ? ທີ່ມີການທຳກຳສະເໝີກັນ. ຈະສວດເປັນມະຫາສີມາກໍຕາມ, ສວດເປັນຂັນທະສີມາກໍຕາມເນາະ. ອະວິປະວາດສີມາກໍໝາຍເຖິງສີມາທີ່ຢູ່ປາສະຈາກໄຕຈີວອນໄດ້. ລາພະສີມາ ເຂດໄດ້ປັດໄຈ. ຄາມະສີມາ ເຂດໝູ່ບ້ານ. ນິຄາມະສີມາ ແປວ່າເຂດນິຄົມ. ນິຄົມກໍຄືເປັນບ່ອນທີ່ເປັນໝູ່ບ້ານທີ່ມີຕະຫຼາດ. ນະຄະລະສີມາ ອັນນີ້ກໍເມືອງໃຫຍ່ເລີຍເນາະ. ອະພັນຕະລະສີມາ ເຂດກຳນົດດ້ວຍອະພັນດອນ ໄລຍະອະພັນດອນ. ອຸທະກຸກເຂປະສີມາ ເຂດກຳນົດດ້ວຍການວິດນ້ຳ. ຊະນະປະທະສີມາ ເຂດຊົນນະບົດ. ລັດຖະສີມາ ແຫວນແຄວ້ນ ຫຼື ປະເທດໜຶ່ງເລີຍ. ລັດຊະສີມາ ເຂດປົກຄອງຂອງພະລາຊາ. ທີປະສີມາ ເຂດແຕ່ລະທະວີບ. ຈັກກະວາລະສີມາ ເຂດຈັກກະວານ. ອະທິບາຍໄປຕາມລຳດັບເນາະ. ໃນສີມາ 15 ປະເພດນັ້ນ ຊື່ວ່າອຸປະຈາລະສີມາ ຄືສີມາທີ່ກຳນົດດ້ວຍຮົ້ວສຳລັບວາດອາວາດທີ່ມີຮົ້ວອ້ອມ. ກຳນົດດ້ວຍສະຖານທີ່ຄວນຈະເປັນຮົ້ວອ້ອມສຳລັບອາວາດທີ່ບໍ່ມີຮົ້ວອ້ອມ. ຄັນມີຮົ້ວອ້ອມກໍເລີຍເອົາຮົ້ວນັ້ນເລີຍ, ຄັນບໍ່ມີຮົ້ວອ້ອມກໍເອົາອັນນັ້ນ. ອີກຢ່າງໜຶ່ງ, ສີມາທີ່ກຳນົດເອົາເຂດພາຍໃນແຫ່ງສອງລິຕຸບາດຂອງບຸລຸດຜູ້ມີກຳລັງປານກາງ, ວັດແທກຈາກສະຖານທີ່ທີ່ພິກຂຸປະຊຸມກັນເປັນປະຈຳທີ່ຕັ້ງຢູ່ທີ່ສຸດ ຫຼື ວັດແທກຈາກໂຮງສັນທີ່ຕັ້ງຢູ່ຮິມສຸດ ຫຼື ວັດຈາກສະຖານທີ່ທີ່ພັກຢູ່ເປັນປະຈຳຢູ່ຮິມສຸດ, ຄວນຮູ້ວ່າເປັນອຸປະຈາລະສີມາ ຄືເຂດວັດນັ້ນເອງ. ສົມມຸດວ່າເຂົານິມົນນັ້ນ ອາຈານຄຳພຸດກັບອາຈານສີແອໄປຈຳພັນສາຢູ່ເຮືອນເຂົາ. ຄັນເຮືອນເຂົາມີຮົ້ວອ້ອມ ນັ້ນແຫຼະ ກໍເອີ້ນວ່າອາວາດຂອງພວກເຮົາ. ຫາກບໍ່ມີຮົ້ວອ້ອມເດ? ສົມມຸດເຂົາໄປນິມົນໄປຢູ່ສວນຢູ່ປ່າເນາະ, ເຂົາບໍ່ໄດ້ອ້ອມຮົ້ວອີ່ຫຍັງ, ເຮົາກໍກຸຕິ ຫຼືວ່າບ່ອນພັກຢູ່ເປັນປະຈຳຫັ້ນນະ ທີ່ເຂົາໃຊ້ສອຍນັ້ນ, ຫຼັງສຸດທ້າຍດຶກໄປສອງລິຕຸບາດ, ນັ້ນແຫຼະ ເອີ້ນວ່າເປັນອຸປະຈາລະສີມາ. ກໍອຸປະຈາລະສີມານັ້ນ ເມື່ອອາວາດຂະຫຍາຍພື້ນທີ່ ກໍຂະຫຍາຍພື້ນທີ່ໄປຕາມນຳ. ເມື່ອອາວາດມີພື້ນທີ່ລົດລົງ, ອຸປະຈາລະສີມາກໍລົດລົງຕາມໄປນຳ. ແມ້ຈະມີພື້ນທີ່ກວ້າງເປັນ 100 ໂຍດ ກໍຈັດເປັນອຸປະຈາລະສີມາທັງໝົດ. ຫາກວ່າເຂົາຊື້ທີ່ດິນມາຖວາຍເພີ່ມຫັ້ນນະ, ມັນກະເພີ່ມຂຶ້ນຕາມລະດັບແມ່ນບໍ່? ຄັນວ່າ ໂອ້ຍ ວັດຈຳເປັນຕ້ອງຂາຍທີ່ດິນ, ບາງທີຈຳເປັນເດ້. ສົມມຸດວ່າ ໂອ້ ວັດເຂົາມີທີ່ດິນຢູ່ພຸ້ນເຂົານະ 100 ເຮັກຕາ, ແຕ່ວ່າຂໍແລກເອົາດິນວັດນັ້ນ 2 ເຮັກຕາ, ຄວນແລກບໍ່ພວກເຈົ້າວ່າ? ເຂົາກໍແລກໄດ້ແມ່ນບໍ່? ເຂົາອາດຈະຢູ່ໃກ້ປ່ານະ, ຂອງເຂົາຢູ່ບ້ານ, ເຂົາຢາກໄດ້ດິນຢູ່ບ້ານ, ເອົາ 100 ເຮັກຕາມາແລກ 2 ເຮັກຕາກໍເອົາຊີ້ນະ. ວັດກໍແລກ, ເອົ້າ ວັດກໍຫຼຸດລົງແມ່ນບໍ່ຄັນໃດ? ແລກໄດ້ເດ້, ບໍ່ແມ່ນແລກບໍ່ໄດ້ເດ້ຄັນໃດ? ແລກໄດ້, ແຕ່ສົງຕ້ອງຕົກລົງກັນເດ້. ເຫັນດີ. ພິກຂຸທັງຫຼາຍນັ່ງເຕັມພື້ນທີ່ຕະຫຼອດ 100 ໂຍດ ຕິດເນື່ອງເປັນໝູ່ດຽວກັນ. ພວກພິກຂຸຜູ້ປະຊຸມກັນໃນວັດ ແມ້ຕັ້ງ 100 ໂຍດ ຍ່ອມເປັນອຸປະຈາລະສີມາດຽວກັນ. ຄັນນັ່ງຕິດກັນໄປເລີຍນະ ເພິ່ນວ່າ. ການກຳນົດອຸປະຈາລະສີມາໃນວັດທີ່ບໍ່ມີຮົ້ວເຂດລິຕຸບາດນັ້ນ, ສະຖານທີ່ບຳລຸງສົງ ເປັນຕົ້ນ ທີ່ລານດັ່ງກ່າວນັ້ນ ຕ້ອງເປັນສະຖານທີ່ທີ່ຢູ່ຮິມລອບເທົ່ານັ້ນ. ພໍເຂົ້າໃຈເນາະ ອຸປະຈາລະນີ້ເນາະ. ຄັນບໍ່ມີຮົ້ວເອົາສອງລິຕຸບາດ, ພິກຂຸອົງໃດອົງໜຶ່ງ ສາມະເນນອົງໃດອົງໜຶ່ງ ຍ່າງເຂົ້າມາເຂດນັ້ນແລ້ວຕ້ອງມີສວດຫົວ. ລາບທີ່ທາຍົກຖວາຍໃນອຸປະຈາລະສີມານັ້ນ ຍ່ອມເຖິງແກ່ພິກຂຸຜູ້ຢູ່ໃນສີມານັ້ນທຸກຮູບ. ເຂົ້າໃຈບໍ່? ບໍ່ແມ່ນຂອງຜູ້ໃດຜູ້ໜຶ່ງເດ້. ກຳແມ່ນີ້ຄື ອາຣາມປະເວສະນະ, ອາຣາມະປະເວສະນະ ການເຂົ້າໄປສູ່ອາຣາມຂອງພິກຂຸນີ. ເສນາສະນະປຸດສາ ການບອກລາສະຖານທີ່ຂອງພິກຂຸນີ. ປະລິວາສະໂລຈະນາ ການບອກວັດປະລິວາສ. ມານັດຕະໂລຈະນະ ການບອກວັດມານັດ ແລະ ມີວິທີເປັນຕົ້ນວ່າ ວັດເຊທະນະ ຂໍອະໄພ ວັດສັດເຖທະ ການຂາດພັນສາ, ນິສະຍະຄາຫະ ການຖືນິໄສ ແລະ ເສນາສະນະຄາຫະ ການຖືເສນາສະນະ. ທັງໝົດນີ້ຄວນຮູ້ວ່າກ່ຽວເນື່ອງກັບສີມາປະເພດນີ້ນັ້ນເອງ. ພວກເຮົາຕ້ອງໄດ້ເຮັດໄດ໋ນີ້. ເຈົ້າບອກປະລິວາດ ເຈົ້າກໍຕ້ອງບອກສ່ຳນີ້ໄດ໋. ມີພິກຂຸຢູ່ໃນນີ້ ເຈົ້າຕ້ອງບອກປະລິວາດໝົດ. ການເຂົ້າໄປສູ່ອາຮາມຂອງນາງພິກຂຸນີ, ນາງພິກຂຸນີຈະເຂົ້າໄປສູ່ອາຮາມຂອງພະ ຕ້ອງບອກກ່ອນ. ການບອກລາເສນາສະນະຂອງພິກຂຸນີ, ການບອກວັດປະລິວາດ ມານັດ ຫຼືວ່າການຂາດພັນສາ ຢ່າງເຊັ່ນວ່າ ກຸມານວິລະນັດຈຳພັນສາຢູ່ປ່າເນາະ, ຍ່າງອອກເລີຍສອງເລຕຸບາດຈາກກຸຕິຫຼັງສຸດທ້າຍໄປ ອະລຸນຂຶ້ນ ພັນສາຂາດ. ຄັນມີຮົ້ວອ້ອມກະຍ່າງອອກນອກເຂດຮົ້ວອ້ອມເປັນ, ຄັນຢູ່ໃນເມືອງເດ ເອົາ ຍ່າງອອກນອກກຳແພງກ່ອນ, ກຳແພງວັດເດ້ ບໍ່ແມ່ນກຳແພງເມືອງເດ້. ຍ່າງອອກນອກກຳແພງກ່ອນແຈ້ງເປັນ ພັນສາຂາດ, ຖືນິໄສກະຂາດ, ການຖືເສນາສະນະກະຂາດ. ຈື່ໄດ້ປານນີ້ກໍໄດ້ເນາະ. ບໍ່ ເພັດ ກໍການແຕ່ງ ຄືວ່າມີຍາດບໍ່ສະບາຍຢູ່ບ້ານຈັ່ງຊີ້ເນາະ ໄປຂອບລາຈາກວັດ ໄປໂຮງພະຍາບານ ໄປເບິ່ງຍາດ 7 ມື້ຈັ່ງຊີ້ ຂາດບໍ່ນະ? ຂາດຫຍັງ? ຂາດພັນສາ. ອໍ ຂາດພັນສາ. ຄັນເຂົາສົ່ງຂ່າວມານິມົນນີ້ໄດ້ຢູ່ເດ້. ນິມົນເດີ ຂ້ານ້ອຍ ພໍ່ຂອງຍາຄູບໍ່ສະບາຍຫຼາຍໃດ໋ ແມ່ຍາຄູບໍ່ສະບາຍຫຼາຍໃດ໋ ໄປເພື່ອທີ່ຈະໃຫ້ທຳມະທານແກ່ເຂົາ ໄປເພື່ອຮັບທານເຂົາ ເຂົາຢາກເຫັນໜ້າ ຈັ່ງຊິໄປໄດ້ຢູ່. ໄດ້ແຄ່ 6 ມື້ເດ້ ຂ້ານ້ອຍ ມື້ທີ 7 ມັນຕ້ອງກັບ. ເພິ່ນເລີຍເອີ້ນວ່າ 7 ມື້. ຄວາມຈິງແລ້ວມື້ທີ 7 ຕ້ອງກັບເດ້. ມື້ອະລຸນຂອງມື້ທີ 8 ຂຶ້ນມາປຶບ ພັນສາຂາດ, ນັບມື້ໄປເປັນມື້ທີ 1 ແລະຕ້ອງຜູກໃຈຢູ່ວັດວ່າ ຂ້າພະເຈົ້າຈະມາພາຍໃນ 7 ວັນ. ມື້ທີ 7 ນີ້ຕ້ອງມາຮອດວັດກ່ອນແຈ້ງເນາະ. ອະທິບາຍການຂໍເຂົ້າໄປສູ່ອາຮາມນິດໜຶ່ງ. ການຂໍໂອກາດເຂົ້າໄປສູ່ອາຮາມ ແລະ ການບອກລາເສນາສະນະ ຍ່ອມມີແກ່ນາງພິກຂຸນີຜູ້ເປັນອາຄັນຕຸກະ ແລະ ຜູ້ເປັນຄະມິກະ ຜູ້ກຳລັງຈະເດີນທາງ. ຈິງຢ່າງນັ້ນ, ການເຂົ້າໄປສູ່ອາຮາມ ນາງພິກຂຸນີຕ້ອງແຈ້ງກ່ອນ, ບອກໃຫ້ຊາບກ່ອນ, ຕ້ອງບອກເດ້. ເສນາສະນະຂອງສົງ 10 ປະເພດ ນາງພິກຂຸນີຜູ້ຈະເດີນທາງຕ້ອງແຈ້ງໃຫ້ຊາບ ແລະ ໃນທີ່ນີ້ກ່າວໝາຍເຖິງພວກນາງພິກຂຸນີແມ່ກໍຈິງ. ເຖິງຢ່າງນັ້ນ, ແມ້ນາງພິກຂຸນີຈະເດີນທາງ ກໍຕ້ອງບອກຄືນເສນາສະນະດ້ວຍອຳນາດແຫ່ງອຸປະຈາລະສີມາເຊັ່ນກັນ. ແຈ້ງກັນ. ເວລາເຮົາຈະເຂົ້າໄປສູ່ວັດຂອງຜູ້ອື່ນກໍຄືກັນ, ເວລາຜູ້ອື່ນເຂົ້າມາສູ່ວັດຂອງເຮົາຄືກັນ, ຂໍ້ວັດຕ່າງໆຕ້ອງປະພຶດ. ລາພະສີມາ ເບິ່ງນີ້ ໝາຍເຖິງພະລາຊາ ແລະ ລາຊະອາມາດເປັນຕົ້ນ ໃຫ້ສ້າງວິຫານ ແລ້ວກຳນົດເຂດພື້ນທີ່ໂດຍຮອບ ຈະໄດ້ຄາວຸດໜຶ່ງກໍດີ, ເຄິ່ງຄາວຸດກໍດີ, 1 ໂຍດກໍດີ, ວາງກົດຕັ້ງໄວ້ວ່າ ເຂດນີ້ຈັດເປັນລາພະສີມາ ສຳລັບວິຫານ ຫຼື ວັດຂອງເຮົາທັງຫຼາຍ. ສິ່ງໃດຄືສ່ວຍອາກອນເປັນຕົ້ນເກີດຂຶ້ນໃນເຂດນີ້, ສິ່ງນັ້ນທັງໝົດພວກເຮົາຖວາຍແກ່ວິຫານວັດຂອງພວກເຮົາທັງຫຼາຍນີ້ ຊື່ວ່າລາພະສີມາ. ພະລາຊາກໍຕາມ, ອຳນາດຂອງພະລາຊາກໍຕາມ, ປະກາດໄວ້ວ່າ ສິ່ງໃດກໍຕາມເກີດຂຶ້ນບໍລິເວນນີ້ນະ, ພວກເຮົາຂໍຖວາຍແກ່ວັດຂອງພວກເຮົາ. ນີ້ເອີ້ນວ່າລາພະສີມາ. ເຂດກຳນົດຂອງພວກພະລາຊາ ຫຼື ອຳມາດ. ລາພະສີມາ ກໍສີມາປະເພດນີ້ ພະສຳມາສຳພຸດທະເຈົ້າບໍ່ໄດ້ອະນຸຍາດໄວ້. ທາງພະທຳມະສັງຄະອາຈານກໍບໍ່ໄດ້ກຳນົດໄວ້. ທີ່ແທ້ຜູ້ທີ່ເຮັດໃຫ້ມີຂຶ້ນໄດ້ກໍຄືພວກທາຍົກຜູ້ຖວາຍລາບ. ອັນນີ້ບໍ່ກ່ຽວກັບອັນພວກພະ, ບໍ່ກ່ຽວກັບຫຍັງເລີຍໄດ໋ນີ້ນະ. ຜູ້ເຮັດຂຶ້ນ ກະຕິກາຂອງໃຜ? ກະຕິກາຂອງໂຍມເຂົາເຮັດເອງ, ເຂົາກຳນົດເອງ. ກໍໃນລັດ ແວ່ນແຄວ້ນທັງຫຼາຍ ມີແຄວ້ນກາສີໂກສົນເປັນຕົ້ນ ມີເຂດຊົນນະບົດຫຼວງຫຼາຍ. ໃນຊົນນະບົດເຫຼົ່ານັ້ນ ເຂດກຳນົດຊົນນະບົດແຕ່ລະແຫ່ງ ຈັດເປັນຊະນະປະທະສີມາ. ກໍຄືບ້ານນ້ອຍເມືອງໃຫຍ່ຫັ້ນແຫຼະໄປ. ເຂດກຳນົດລັດແວ່ນແຄວ້ນ ມີກາສີລັດ ໂກສົນລັດເປັນຕົ້ນ ຊື່ວ່າລັດຖະສີມາ. ສະຖານທີ່ເປັນທີ່ໄປແຫ່ງອາດຍາຂອງພະລາຊາພະອົງດຽວ ຊື່ວ່າລັດຊະສີມາ. ພະລາຊາພະອົງໜຶ່ງນີ້ສາມາດແຜ່ອຳນາດໄປຮອດໃສໄດ້ ຄວບຄຸມຮອດບ່ອນໃດ ເອີ້ນວ່າລັດຊະສີມາ. ທະວີບໃຫຍ່ ຫຼື ທະວີບຍ່ອຍ ໝູ່ເກາະນ້ອຍໆ ກຳນົດເອົາທະເລເປັນທີ່ສຸດ ຊື່ວ່າທີປະສີມາ. ເຂດພາຍໃນແຫ່ງການລ້ອມຂອງພູເຂົາຈັກກະວານໜຶ່ງ ຊື່ວ່າຈັກກະວາລະສີມາ ເອີ້ນວ່າສີມາ. ສີມາທີ່ເຫຼືອມີໃນດັ່ງຂ້າພະເຈົ້າໄດ້ກ່າວແລ້ວໃນນິທານຄາຖາ ຄຳອະທິບາຍຕອນເຫດເກີດແຫ່ງອຸໂບສົດ. ບັນດາສີມາເຫຼົ່ານັ້ນ ສິ່ງຂອງທີ່ທາຍົກຖວາຍວ່າ ຂັນດະສີມາເທມະ ຂ້າພະເຈົ້າທັງຫຼາຍຖວາຍແກ່ຂັນດະສີມາດັ່ງນີ້ ຍ່ອມເຖິງແກ່ພິກຂຸທັງຫຼາຍຜູ້ຢູ່ໃນຂັນດະສີມາເທົ່ານັ້ນ. ເຂົາເຈາະຈົງໄປເລີຍວ່າ ຂໍຖວາຍແກ່ພະຜູ້ຢູ່ໃນຂັນດະສີມາ ກະຮອດແກ່ຜູ້ທີ່ຢູ່ຂັນດະສີມາ. ພິກຂຸຢູ່ພາຍນອກເຂດຂັນດະສີມານັ້ນ ເຖິງຈະຢູ່ເຂດສີມັນດາລິກກໍຕາມ ຍ່ອມບໍ່ເຖິງ ບໍ່ມີສິດໄດ້. ກ້າວເຂົ້າໄປຊະ ກ້າວຂາເຂົ້າໄປຫາເຂດຂັນດະສີມາຊະ ຄັນຕ້ອງການນັ້ນນະ. ສ່ວນສິ່ງຂອງທີ່ທາຍົກຖວາຍວ່າ ອຸປະຈາລະສີມາເທມະ ຂ້າພະເຈົ້າທັງຫຼາຍຖວາຍແກ່ອຸປະຈາລະສີມາ ຫຼືວ່າແກ່ອາວາດ ແກ່ວັດນັ້ນແຫຼະ ຍ່ອມເຖິງແກ່ພິກຂຸທັງຫຼາຍພາຍໃນເຂດກຳນົດ ແມ້ຜູ້ດຳລົງຢູ່ໃນຂັນດະສີມາ ແລະ ດຳລົງຢູ່ໃນສີມັນດາລິກກໍໄດ້ສິດນຳ. ຄັນວ່າອຸປະຈາລະສີມານະ ເຖິງເຈົ້າຈະໄປເຮັດຂໍ້ວັດຢູ່ອັນຂັນດະສີມາ ເພິ່ນກໍໄດ້ຄືເກົ່າ. ເພາະວ່າເຂົາເວົ້າວ່າຜູ້ໃດຢູ່ໃນບໍລິເວນນີ້ທັງໝົດ. ສິ່ງທີ່ທາຍົກຖວາຍແກ່ສະມະນະສັງວາດສີມາ ຫຼື ມະຫາສີມານີ້ ຍ່ອມບໍ່ເຖິງແກ່ພິກຂຸຜູ້ດຳລົງຢູ່ໃນຂັນດະສີມາ. ສົມມຸດຈັ່ງຊີ້ເນາະ ອັນນີ້ເປັນມະຫາສີມາກັນ ອັນນີ້ສີມັນດາລິກ ອັນນີ້ຂັນດະສີມາ. ຂັນດະສີມາ ຄັນເຂົາບອກວ່າເຂົາຖວາຍແກ່ມະຫາສີມາ ກໍເຖິງແກ່ພວກມະຫາສີມາເດ້ ມັນບໍ່ເຖິງແກ່ອັນຂັນດະນັ້ນເດ້. ເພາະເຂົາກຳນົດມາເລີຍ. ສິ່ງທີ່ເຂົາຖວາຍໃນຄາມະສີມາເປັນຕົ້ນ ຍ່ອມເຖິງແກ່ພິກຂຸທັງຫຼາຍຢູ່ໃນເຂດໝູ່ບ້ານເປັນຕົ້ນນັ້ນ ແມ້ດຳລົງຢູ່ໃນພັດທະສີມາ. ຄຳວ່າໝູ່ບ້ານກໍທັງໝົດເລີຍ. ສິ່ງຖວາຍແກ່ອະພັນຕະລະສີມາ ອຸທຸກເຂປະສີມາ ຍ່ອມເຖິງແກ່ພິກຂຸຜູ້ດຳລົງຢູ່ໃນເຂດສີມານັ້ນເທົ່ານັ້ນ. ສິ່ງຖວາຍແກ່ຊົນນະບົດສີມາ ກໍຍ່ອມເຖິງແມ້ແກ່ພິກຂຸຜູ້ດຳລົງຢູ່ໃນພັດທະສີມານຳ ອັນເປັນເຂດທີ່ຢູ່ພາຍໃນຊົນນະບົດສີມາເປັນຕົ້ນເຫຼົ່ານັ້ນ. ເພາະສະນັ້ນ ສິ່ງຂອງໃດທາຍົກຢູ່ໃນຊົມພູທະວີບຖວາຍວ່າ ພວກຂ້ານ້ອຍນ້ອມຖວາຍແກ່ສົງໃນຕຳພະປັນນິທະວີບ ເປັນວົງເລັບສິງຫົນ. ພິກຂຸຮູບໜຶ່ງໄປຈາກເກາະຕຳພະປັນນິທະວີບ ຍ່ອມໄດ້ເພື່ອອັນສົງເຄາະສິ່ງຂອງເຫຼົ່ານັ້ນແກ່ທຸກອົງ. ແມ່ນຖ້າພິກຂຸຜູ້ເປັນສະພາຄະກັນອົງໜຶ່ງຢູ່ໃນທີ່ນັ້ນເອງ ຖືເອົາສ່ວນຂອງພິກຂຸຜູ້ເປັນສະພາຄະກັນ ໃຜໆກໍບໍ່ອາດຫ້າມ. ສົມມຸດວ່າພວກເຮົາຖວາຍກັນ ອົງໜຶ່ງພັດນອນບໍ່ມາ ອົງນັ້ນຊື່ວ່າຄຳພຸດ ນອນເສີຍຢູ່ ໝູ່ຕີລະຄັງແລ້ວ ປະກະແລ້ວກໍບໍ່ມາ. ທຳມະດາແລ້ວ ຜູ້ໃດບໍ່ມາສູ່ບ່ອນແຈກນີ້ ກໍຄືບໍ່ສາມາດ ບໍ່ແຈກໃຫ້ກໍໄດ້. ແຕ່ຄູບາຕຸ້ຍບອກວ່າ ເອົາມາໂລດ ຂ້ານ້ອຍຊິເອົາໄປໃຫ້ລາວດອກ. ຄົນຮັກຄົນແພງຂ້ານ້ອຍນີ້ແຫຼະ ຄູບາພຸດກໍໄດ້ ບໍ່ສາມາດຫ້າມຄູບາຕຸ້ຍໄດ້ເດ້ ຕ້ອງໃຫ້ເດ້ ຕ້ອງໄດ້ໃຫ້. ເຂົ້າໃຈເນາະ? ເອົາເບິ່ງຄຳເວົ້າເຂົາເຈາະຈົງສ່ຳໃດກໍແລ້ວກັນ. ສ່ວນທາຍົກໃດເຂົ້າໄປວິຫານແລ້ວ ບໍ່ໄດ້ກ່າວເລີຍວ່າຖວາຍແກ່ສີມາປະເພດໃດ, ກ່າວແບບນີ້ລ້ວນໆວ່າ ຂ້ານ້ອຍຂໍຖວາຍແກ່ສີມາ. ທາຍົກນັ້ນສົງຕ້ອງຖາມວ່າ ທຳມະດາສີມາມີຢູ່ຫຼາຍປະເພດ, ໂຍມກ່າວເຖິງສີມາຫຍັງ? ທາຍົກກ່າວວ່າ ຂ້ານ້ອຍບໍ່ຮູ້ປະເພດສີມາ. ເຊັ່ນນັ້ນ ຂໍສົງຜູ້ດຳລົງຢູ່ໃນສີມາຈົ່ງຮັບເຖີດ. ພິກຂຸດຳລົງຢູ່ໃນອຸປະຈາລະສີມາ ພິກຂຸທຸກຮູບໃນເຂດວັດນະ ເພິ່ນແຈກກັນ ຄັນເຂົາເວົ້າແບບນີ້ນະ. ໃນບົດນີ້ວ່າກະຕິກາຍະນີ້ ຖວາຍແກ່ມາຕິກາ ຖວາຍຕາມກະຕິກາ ຂໍອະໄພ. ຄຳວ່າຖວາຍຕາມກະຕິການີ້ນະ ກະຕິກາໄດ້ແກ່ກະຕິກາໄດ້ລາບສະເໝີກັນ ກໍກະຕິກາເພື່ອລາບສະເໝີກັນນັ້ນ ຄວນກະທຳດ້ວຍວິທີການແບບນີ້ຄື ໃນວິຫານແຫ່ງໜຶ່ງ ພິກຂຸທັງຫຼາຍປະຊຸມກັນແລ້ວ ຕ້ອງການຈະສົງເຄາະອີກວິຫານໃດ ປາດຖະໜາໃຫ້ເປັນເຂດສີມາສະເໝີກັນ ໃຫ້ລະບຸຊື່ຂອງວິຫານນັ້ນ ແລ້ວກ່າວລະບຸເຫດແບບນີ້ວ່າ ອະສຸໂກ ນາມະ ວິຫາໂຣ ໂປຣານະໂກ ອະປະລາໂພ ວິຫານເກົ່າແກ່ພຸ້ນ ເປັນວິຫານມີລາບນ້ອຍ ດັ່ງນີ້ ແລ້ວສວດປະກາດສາມຄັ້ງວ່າ ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຈົດເລີຍຕົວນີ້. ເອົາ ຈົດໄປ ທ່ອງສາມຮອບກໍຈື່ແລ້ວ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຈື່ໄດ້ບໍ່? ຕັງ ວິຫາຣັງ ອິມິນາ ວິຫາເຣນະ ຊື່ນະເນາະ. ມາຄູ່ກັບສັດຈິງແລ້ວ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຈື່ໄດ້ໃດນະ ແລະ ຄຳເວົ້າແບບນີ້ນີ້ນະ ສາມາດເອົາໄປໃຊ້ແນວອື່ນໄດ້ອີກ ປ່ຽນແຕ່ຄຳໜ້າກໍໄດ້. ແປວ່າຫຍັງນີ້? ການກະທຳວິຫານນັ້ນໃຫ້ເປັນວິຫານມີລາບເປັນອັນດຽວກັນກັບວິຫານນີ້ຊອບໃຈແກ່ສົງ. ເຂົ້າໃຈວ່າທ່ອງ 10 ຮອບ ຈື່ໄປ. ເອົາ 10 ຮອບເດີ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ອີກຮອບໜຶ່ງ. ຕັງ ວິຫາຣັງ ອິມິນາ ວິຫາເຣນະ ສັດຈິງ ເອກະລາພັງ ກາຕຸງ ສັງຄະສະ ລຸດຈະຕິ. ຈື່ບໍ່ ຍາຄູເວດ? ຈື່ແລ້ວເນາະ. ແປວ່າຫຍັງຂະນ້ອຍ? ການກະທຳເຊິ່ງວິຫານ ການກະທຳເຊິ່ງວິຫານ ວິຫານນັ້ນ ໂດຍຄວາມເປັນດຽວອັນດຽວກັນກັບວິຫານນີ້ ເປັນຜູ້ມີລາບດຽວກັນກັບດ້ວຍວິຫານນີ້ນີ້ ສົມຊອບໃຈແກ່ສົງ. ດ້ວຍການກະທຳຢ່າງນີ້ ເພິ່ນວ່າ ພິກຂຸ ແມ້ຜູ້ນັ່ງຢູ່ໃນວິຫານຫຼັງນັ້ນ ຄືໃນອີກວັດໜຶ່ງ ຍ່ອມເປັນເໝືອນກັບນັ່ງຢູ່ໃນວິຫານຫຼັງນີ້ນຳ ຖືວ່າເປັນຜູ້ນັ່ງຢູ່ໃນວັດນີ້ນຳ. ສົມມຸດວ່າອາຈານສີແອນີ້ນະ ໄປຢູ່ວັດ ວັດອີ່ຫຍັງເກາະ? ວັດອີ່ຫຍັງ? ວັດຍາຄູສີແອ? ວັດປາກຊ່ອງ ວັດຫຼວງປາກຊ່ອງເລີຍວະ? ບໍ່ ວັດປາກຊ່ອງຊື່ ປາກຊ່ອງ. ອັນຄູບາຊາຍຢູ່ໃສ? ແລ້ວຄູບາອັນນັ້ນອີ່ຫຍັງເກາະ? ວັດຫຼວງວະ? ວັດຫຼວງ ວັດຫຼວງ ຈັ່ງຊີ້ນະ. ຢູ່ຄົນລະວັດກໍຈິງ ຄັນຄົນລະວັດນີ້ທຳມະດາແລ້ວນີ້ນະ ລາບບໍ່ຮອດກັນແມ່ນບໍ່? ຢູ່ອີກວັດໜຶ່ງ ລາບບໍ່ຮອດວັດໜຶ່ງ. ແຕ່ວ່າຫຼັງຈາກອະປະໂລກໄປນີ້ປຶບ ມີການກ່າວແບບນີ້ແລ້ວເນາະ ເປັນອັນວ່າທັງສອງວັດນີ້ນະ ມີລາບສະເໝີກັນ. ຖ້າເຂົາຖວາຍແກ່ວັດນີ້ ວັດນີ້ກໍມີສ່ວນ, ເຂົາຖວາຍອີກວັດນີ້ ວັດນີ້ກໍມີສ່ວນ. ເວລາແບ່ງຕ້ອງແບ່ງກັນ, ຕ້ອງບອກກັນໄດ້. ຕອນນີ້ມີພະຈັກອົງຂະນ້ອຍຢູ່ຫັ້ນນະ, ຕ້ອງແບ່ງສ່ວນໃຫ້ເຂົານຳເດ້. ຢ່າງເຊັ່ນວ່າມີໄຊກັບໄອ້ອົງຕື້ຢາກແທັກທີມກັນ ກໍໄດ້ເລີຍເດ້. ຖາມເນາະ ອັນທີ່ເຮົາຮຽນນີ້ ເຂົາເລີຍ ມັນເພື່ອໃຫ້ເຮົາໄດ້ຮູ້ວິທີເອົາ ການເອົາໄປໃຊ້ຫັ້ນນະ ໃຊ້. ເອົ້າ ສຸຊິນ ລອງທ່ອງໃຫ້ອາຈານຟັງເບິ່ງດູ ອັນເມື່ອກີ້ນີ້. ພີ້ນະ ເບິ່ງໜ້າອາຈານພີ້ນະ ຊິເບິ່ງຫຍັງປຶ້ມ. ສາທຸເດ້ຂະນ້ອຍ. ເດ້ ມັນຊິໄປຍາກຫຍັງຄັນທ່ອງນະ. ອາຈານສີເອ ທ່ອງໃຫ້ອາຈານເບິ່ງ ເບິ່ງໜ້າອາຈານພີ້ນະ. ຍັງບໍ່ໄດ້. ໂອ້ຍ ເວົ້າໂລດ ເວົ້າໂລດ. ຍັງບໍ່ໄດ້. ຕັ້ງກໍບໍ່ໄດ້ ວ່າຕັ້ງກໍໄດ້. ເອົາເລີຍ ເອົາເບິ່ງດູ. ຕັງ ວິຫາລັງ ອິມິນາ ວິ ໂອ້ຍ ຢ່າ ເຊົາ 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 ຂະນ້ອຍ. ສັດ ເອນ ລາ ກະຕຸງ ສັງຄັດສະ ໂອ້ຍ ຂະໜາດອ່ານປານນັ້ນກໍຍັງມັນບໍ່ຄ່ອງຢູ່ນີ້ນະ. ມີເວົ້າຫຍັງວ່າທ່ອງຈຳເກີນນີ້ແມ່ນບໍ່? ບໍ່ແມ່ນກະຕຸງເດ້ ກາຕຸງ. ກໍດ້ວຍການກະທຳສ່ຳນີ້ແຫຼະເນາະ ເປັນອັນວ່າຍ່ອມເປັນວິຫານທີ່ສະເໝີກັນດ້ວຍລາບ. ອັນນີ້ເອີ້ນວ່າຫຍັງຂະນ້ອຍ? ຖວາຍຕາມກະຕິ ກະຕິກາ. ແມ່ອາວາດຫຼາຍແຫ່ງສາມາດເຮັດໃຫ້ເປັນສີມາສະເໝີເປັນອັນດຽວກັນ ມີລາບເປັນອັນດຽວກັນກັບວິຫານແຫ່ງດຽວໄດ້ ດ້ວຍວິທີການແບບນີ້ ແລະ ເມື່ອເຮັດແບບນີ້ ປັດໄຈທີ່ທາຍົກຖວາຍອາວາດໜຶ່ງ ຍ່ອມເປັນອັນຖວາຍອາວາດທຸກແຫ່ງທີ່ໄດ້ເຮັດກະຕິກາ. ສົມມຸດວ່າເອົາວັດເຮົາທຸກວັດເລີຍ ສົມມຸດເນາະ ອາຈານແກ່ນໄປຢູ່ວັດນັ້ນ ອາຈານສີແອຢູ່ວັດນີ້ ອາຈານຄຳພຸດຢູ່ວັດນັ້ນ ຍາຄູເວດຢູ່ວັດນີ້ ທັງສີ່ວັດກໍອະປະໂລກເລີຍ. ກໍເປັນອັນວ່າມີລາບສະເໝີກັນ. ມີບົດກຳນົດບໍ່ອາຈານ? ຮະ? ມີກຳນົດຈັກເດືອນຈັກປີ? ບໍ່ແຫຼະ ມາຍົກເລີກເອົາ. ຄັນຢາກຍົກເລີກຕອນໃດ ບໍ່ມີກຳນົດເລີຍ. ຖວາຍຕາມສະຖານທີ່ຢ່າງນີ້ກໍໄດ້ ຈັດອາຫານ. ທີ່ຊື່ວ່າສະຖານທີ່ຈັດອາຫານນີ້ນະ ໝາຍເຖິງສະຖານທີ່ທີ່ພວກທາຍົກກຳນົດການບໍລິຈາກທາຍະທຳ. ເພາະສະນັ້ນ ເມື່ອທາຍົກກ່າວວ່າ ປາກະວັດ ໃນວັດໃດ ຂ້າພະເຈົ້າກະທຳໄວ້ເປັນປະຈຳໃນວັດນັ້ນ ຂ້າພະເຈົ້າຖວາຍໃນວັດນັ້ນດັ່ງນີ້. ກ່າວວ່າທ່ານທັງຫຼາຍຈົ່ງຖວາຍໃນວັດນີ້ດັ່ງນີ້ກໍດີ. ຄ່າອາຫານຂອງທາຍົກນັ້ນຍ່ອມເປັນໄປໃນວັດໃດ? ທາຍົກນິມົນພິກຂຸທັງຫຼາຍຈາກວັດໃດໃຫ້ເປັນປະຈຳ ຫຼື ເສນາສະນະບາງແຫ່ງທີ່ທາຍົກສ້າງໄວ້ໃນທີ່ໃດ? ສິ່ງຂອງນັ້ນຖືວ່າເປັນອັນທາຍົກຖວາຍແລ້ວນັ້ນແຫຼະ ໃນວັດນັ້ນທັງໝົດ. ແຕ່ພວກພິກຂຸມີຈຳນວນນ້ອຍກວ່າ ມີຢູ່ໃນສະຖານທີ່ເຮັດເປັນປະຈຳແຫ່ງໜຶ່ງ ຫຼື ມີຜ້າພຽງຜືນດຽວ, ທາຍົກນັ້ນຍົກຫົວຂໍ້ຂຶ້ນມາກ່າວດ້ວຍອາການຢ່າງໃດ ໃຫ້ຖືເອົາອາການຢ່າງນັ້ນ. ຍະຖາ ວະທັນຕິ ທາຍະກາ ຕະຖາ ວະທັນຕິ ເວທິຕະພາ. ທາຍົກກ່າວແບບໃດ ໃຫ້ຖືເອົາແບບນັ້ນ. ພາສາລາວເປັນຈັ່ງໃດ? ວ່າຈັ່ງໃດ? ແຈກຫຍັງ? ແຈກຫຍັງ? ແຈກ ໂອ້ ແຈກຂອງນີ້ຫວາ? ໂອ້ຍ ອັນສ່ຳທ່ອງພາສາບາລີໃຫ້ມັນຂລັງນີ້ບໍ່ໄດ້ຫວາ? ສົມມຸດວ່າເວລາເຮົາຈຳເປັນຕ້ອງເຂົ້າຫ້ອງນ້ຳແບບນັ້ນ. ນາຍຄູກໍບອກວ່າ ຂໍອະປະໂລກເດີ ເຂົາຮູ້ຢູ່ດອກອະປະໂລກ. ມີ ຖາມວ່າພາສາລາວໄດ້ບໍ່ ກໍບໍ່ໄດ້ຜິດຫຍັງຫັ້ນນະ ແຕ່ມັນບໍ່ຂລັງຊື່ໆ. ມີການໃຫ້ຖືເອົາຕາມສະຫຼາກ. ບໍ່ມີສະຫຼາກກໍບໍ່ຄັບ. ຄົນມີສະຫຼາກ ເວລາແຈກຂອງມີສະຫຼາກເດ້. ເຮົາແບບວ່າແຈກໂດຍຄຳເວົ້າແລ້ວ ທີ່ໄປເຮົານະ ເຕືອນເຂົາເຈົ້າ ເອົາອອກກັນ ອາຫານເດີນ ເຮົາຕ້ອງໄປຕົກລົງກັນວ່າສຽງລະຄັງນີ້ແຫຼະເປັນການແຈກອາຫານ ຕົກລົງກັນ. ອົງໃດມາຮອດກໍແມ່ນເຖິງຮອດແກ່ອົງນັ້ນ. ແຕ່ວ່າເຮົານີ້ເຮັດໃຫ້ເລີຍ ປະກາດໄວ້ເລີຍ ໄປປະກາດຢູ່ຫັ້ນເລີຍ ມັນກະຊັດເຈນດີເນາະ. ມາປ່ຽນຈາກສັງຄະຕານມາເວົ້າ ຫຼາຍ ປ່ຽນເປັນ ຫຍັງເກາະ? ປ່ຽນຈາກສັງຄະຕານນະ ຖວາຍສົງ ປ່ຽນເປັນ ອໍ ພິກຂຸສະເດ້ ແກ່ພະພິກຂຸ. ບໍ່ຢາກໃຫ້ເຂົາຖວາຍສົງບໍ່? ພິກຂຸສະ ພິກຂຸໂນ ພິກຂຸໂນບໍ່? ຫຼືເຂົາມັກໃຊ້ວ່າ ພິກຂຸສີລະວັນຕານັງ ພິກຂຸຜູ້ມີສີນນີ້ເຂົາວ່າຊີ້. ເປັນດາວກັບນ້ອງ ນ້ອງມາຈາກຖວາຍສົງ ກັນເອົານ້ອງລາກສອງໄມ້ເລີຍເນາະ. ອໍ ເຂົາມານ້ອມນີ້ຕ້ອງບອກວ່າ ເຂົາບອກເຮົາກ່ອນວ່າເຂົາໄດ້ທີ່ຖວາຍສົງ. ຍາຄູເລີຍໄປບອກວ່າ ບໍ່ຕ້ອງຖວາຍສົງດອກ ຖວາຍພວກອາດຕະມາກໍໄດ້ ຖວາຍວັດນີ້ກໍໄດ້ ຖວາຍວັດນັ້ນກໍໄດ້. ອັນນີ້ຄ່ອຍເປັນອາບັດ. ຄັນເຂົາບໍ່ໄດ້ເວົ້າອີ່ຫຍັງເລີຍ ເຂົາຊິນ້ອມນຶກຢາກຈະຖວາຍສົງກໍຢ່າເຂົາ ອັນນີ້ບໍ່ກ່ຽວ ຄັນເຂົາບໍ່ ຄັນເວົ້າອອກມາ. ຄັນສົມມຸດວ່າເຂົາເອົາຂອງມາ ອາຈານ ພວກຂ້ານ້ອຍຢາກຖວາຍສົງ ໄປອອກ ມັນຍາກ ມັນຍາກຖວາຍສົງຫັ້ນນະ ຖວາຍບຸກຄົນເອົາ. ອັນນີ້ວ່ານ້ອມລາບສົງໄປເພື່ອຜູ້ອື່ນ ໄປເພື່ອຜູ້ອື່ນ. ອັນນີ້ເປັນອາບັດປາຈິດຕີຫັ້ນນະ. ຄັນນ້ອມລາບສົງມາເພື່ອຕົນນີ້ເປັນນິດສັກກິຍະປາຈິດຕີ. ນ້ອມໄປເພື່ອເຈດີກໍເປັນເດ້. ເຂົາຊິຖວາຍສົງ ໂອ້ຍ ເອົາໄວ້ຖວາຍເຈດີດີກວ່າ. ຕ້ອງລະວັງເດ້ພວກເຮົາເນາະ. ເຂົາຊິຖວາຍວັດນີ້ ຖວາຍວັດພຸ້ນດີກວ່າ. ນ້ອມລາບຂອງສົງໜຶ່ງໄປສູ່ສົງອື່ນ ຂອງເຈດີໜຶ່ງໄປສູ່ເຈດີອື່ນ ຂອງບຸກຄົນໜຶ່ງໄປສູ່ບຸກຄົນອື່ນ. ຄັນນ້ອມລາບຕົວເອງໄປເພື່ອຢ່າງອື່ນບໍ່ເປັນຫຍັງ. ມັນມີອາບັດສອງຂໍ້ ໂຍ ປະນະ ພິກຂຸ ຊານັງ ສັງຄິກັງ ລາພັງ ແມ່ນບໍ່? ອັດຕະໂນ ປະລິນາມິຍະ ນິດສັກກິຍັງ ປາຈິດຕິຍັງ ປຸກຄະລັດສະ ປະລິນາມິຍະ ປາຈິດຕິຍັງ ແມ່ນບໍ່? ນ້ອມໄປເພື່ອບຸກຄົນເປັນປາຈິດຕີ ໃນວັກທີ ສະທຳມິກະວັກ ສະທຳມິກະວັກໂຄ ອັດຕະໂມ ແມ່ນບໍ່? ສຸດທ້າຍເປັນຫຍັງ? ໂຍ ປະນະ ພິກຂຸ ຊານັງ ສັງຄິກັງ ລາພັງ ປຸກຄະລັດສະ ປະລິນາມິຍະ ປາຈິດຕິຍັງ ແມ່ນບໍ່? ຄັນເພື່ອເຈດີ ເພື່ອອື່ນ ມັນເປັນທຸກກົດຄັບ. ນ້ອມຂອງສົງນີ້ໄປເພື່ອສົງອື່ນ ເພື່ອເຈດີ ເປັນທຸກກົດໄປ. ເອົາກະ ລາວມີອຸບາຍນະເດ້. ອຸບາຍທີ່ຈະໄປ ເຂົາຢາກຖວາຍໃສກໍຖວາຍຫັ້ນ ແລ້ວກໍແລ້ວຕົວະ ຈະບໍ່ແມ່ນຊິມີອຸບາຍຫຍັງ. ບໍ່ ຕອນນັ້ນເຂົາບອກໃຫ້ເຮົາພາເວົ້າທີ່ເດນະ. ພາເວົ້າຈັ່ງໃດ? ໃຫ້ນຳພາເວົ້າ. ເອົາເວົ້າທີ່ເປັນຫຍັງເວົ້າ? ເຮົາເປັນສັງຄະສະຕົວນັ້ນ ເຮົາເປັນ ຢ້ານເປັນໜີ້ສົງ ນີ້ນະ. ຄັນເຂົາບອກເຮົາພາເວົ້າຊື່ໆ ອາຈານ ພາເຂົາໜ້ອຍຖວາຍທານແດ່ ຖວາຍທານນີ້ ຖວາຍໃຜໃສກໍໄດ້ ຖວາຍໃຜກໍໄດ້ ເຈົ້າກໍເວົ້າໄປໂລດ ນີ້ນະ. ບໍ່ມີໂທດຫຍັງຕິ ຕົວນັ້ນບໍ່ ບໍ່ມີ ກໍຕ້ອງ ອາຈານ ພາພວກເຂົາໜ້ອຍຢາກຖວາຍທານແກ່ສົງ ພາເຂົາໄດ້ເວົ້າເດ້ ກໍຕ້ອງພາເຂົາເວົ້າສົງເດ້ ເຂົາເວົ້າຊັ້ນ. ຄັນເຊີງປຶກສານີ້ບໍ່ເປັນຫຍັງ. ອັນນີ້ທີ່ເວົ້າໃຫ້ຟັງເດີ ຄັນສົມມຸດວ່າເຮົາຖວາຍສົງນີ້ ເພິ່ນຈະແຈກກັນຍາກໜ້ອຍໜຶ່ງ. ຄັນພວກເຮົາຖວາຍເປັນບຸກຄົນຫັ້ນນະ ເພິ່ນກໍບໍ່ຈຳເປັນຕ້ອງແຈກຫຍັງ. ອັນນີ້ເຊີງປຶກສາ ເຮົາບອກຖວາຍແກ່ບຸກຄົນເອົາເດີ ເຮົາບໍ່ໄດ້ເວົ້າຈັ່ງຊີ້. ຫາກວ່າ ຄັນຊັ້ນລະ ຖວາຍແກ່ບຸກຄົນເອົາໜ້ອຍ ເພິ່ນຍັງຊິບໍ່ຍາກ. ອັນນີ້ເຮົາກໍພາເຂົາເວົ້າໄດ້ນີ້ ເຊີງປຶກສາເນາະ ເຂົ້າໃຈເນາະ. ນ້ອມໃຈນີ້ ໝາຍເຖິງວ່າຕ້ອງກ່າວວາຈາໂດຍສະເພາະ ຫຼືວ່າເຂົາຄິດຈັ່ງຊີ້ແມ່ນບໍ່? ເຮົາໄປຫາເຂົາ ເຈົ້າຊິໄປຮູ້ຄວາມຄິດເຂົາຫຍັງ? ເຈົ້າກໍຜູ້ດຶກເກີນໄປແລ້ວເຈົ້ານີ້ນະ. ຈະເລີນອະພິນຍາ ເພິ່ນວ່າຈະຮູ້ຄວາມຄິດເຂົານີ້ນະ. ແຕ່ຄັນນ້ອມໃຈໄດ້ນະອາຈານ ມັນຊິບໍ່ແຕກວ່າ ຄືວ່າເຮົາບໍ່ຮູ້ວ່າເຂົາເຈົ້ານ້ອມໃຈໄດ້. ໂອ້ຍ ຄັນຊິວ່າເຈົ້າປຶກກໍຢ້ານເຈົ້າຄຽດ. ແຕ່ພໍກັນ ເປັນອາຈານ ແມ່ນ ຢ່າຟ້າວໄປ ອັນໄປອີກແລ້ວ ບໍ່ຄ່ອຍໄດ້ຕອບຊ້ຳ. ເອົາຊີ້ ຄັນວ່າເຈົ້າບໍ່ຮູ້ວ່າເຂົາຊິຖວາຍສົງ ເຈົ້າຊິຮູ້ໄດ້ໄງວ່າເຈົ້າຊິນ້ອມໄປຂອງສົງໄປເພື່ອຢ່າງອື່ນ ແມ່ນບໍ່? ແມ່ນຫຼືບໍ່ແມ່ນ? ເຂົາກໍຕ້ອງເວົ້າໃຫ້ເຮົາຮູ້ກ່ອນ ບໍ່ແມ່ນເອົາແຕ່ໃຈເຂົາ ໃຈເຂົາເປັນສັງຄະທານເລື່ອງຂອງເຂົາ. ແຕ່ຄຳເວົ້າບໍ່ເປັນປະມານເດ້ ຄຳເວົ້ານີ້ເປັນປະມານຂອງການຕ້ອງແຈກກັນ ຊີ້ນະ. ຄຳເວົ້າຢູ່ນຳນັ້ນ ເລື່ອງການຖວາຍເປັນຂອງສົງ ຫຼືບໍ່ເປັນຂອງສົງນີ້ຢູ່ທີ່ຄຳເວົ້າ. ໃຈເຂົາຈະນ້ອມຫາສົງກໍຢ່າ ໂອ້ ພວກລາວນ້ອມເປັນເຄື່ອງຊຸມບໍ່ແມ່ນອອກນັ້ນນ້ອມນະ ນ້ອມຂອງຖວາຍສົງນະ ແຕ່ລາວບໍ່ໄດ້ກ່າວຫຍັງ ຂອງນັ້ນກໍບໍ່ໄດ້ເປັນຂອງສົງ ແຕ່ອານິສົງຂອງເຂົາເປັນ ເພາະບຸນມັນຄືເກີດໃນໃຈຂອງເຂົາ ເພິ່ນເຂົານ້ອມໄດ້ ມັນຄົນລະເລື່ອງເດ້ ຢ່າຜູ້ພຸດເດ້. ຫາກວ່າເຂົາບໍ່ໄດ້ເວົ້າຕໍ່ໜ້າສົງ ແຕ່ມັນມີແບບໜຶ່ງນະ ທີ່ວ່າເຄີຍເຫັນເຂົາເຈົ້າຂຽນ ຂຽນເປັນສະຫຼາກນະ. ອ່ານອອກບໍ່? ອ່ານອອກ. ອ່ານອອກເນາະ ແລ້ວມັນແປວ່າຫຍັງ? ຂໍຖວາຍສົງ. ແມ່ນແລ້ວຊັ້ນນະ ແຕ່ເຂົາບໍ່ໄດ້ເວົ້າໃຫ້ສົງຟັງ. ໂອ້ຍ ຄົນໃບ້ມັນຊິເຮັດຈັ່ງໃດກໍຖວາຍສົງບໍ່ໄດ້ຕິ ບໍ່ ຄັນຄົນໃບ້ ພາສາໃດພາສາໜຶ່ງ ພາສາກາຍກໍໄດ້ ພາສາ ສະແດງວ່າ ສົມມຸດເຂົາເວົ້າຊີ້ ໃຫ້ສົງເດີ ແຕ່ມັນບໍ່ອອກສຽງຫັ້ນນະ ກໍຄືສົງນັ້ນແຫຼະ. ບໍ່ພຽງຕ້ອງເຂົ້າໃຈບໍ່ເຂົ້າໃຈ. ແມ່ນໆໆ ບໍ່ແມ່ນພຽງສົງເຂົ້າໃຈ ຄືເຂົາຕ້ອງສື່ໃຫ້ເຂົ້າໃຈ ເຂົາສື່ວ່າໃຫ້ເຂົ້າໃຈ. ສົມມຸດເຂົາເວົ້າບໍ່ຄ່ອຍເປັນ ເຂົາເລີຍຂຽນມາເອົາ ພວກຂ້ານ້ອຍຂໍຖວາຍອາຫານນີ້ແກ່ສົງ ກໍຄືຖວາຍສັງຄະທານນັ້ນແຫຼະ. ເຖິງເຂົາບໍ່ໄດ້ກ່າວກໍຕາມ ແຕ່ເຂົາໃຊ້ຄຳເວົ້າເຂົາໂດຍການຂຽນ ນີ້ນະ. ເດີ ຄັນເຂົາມາແລ້ວບໍ່ໄດ້ເວົ້າຫຍັງເລີຍ ອັນນີ້ກໍບໍ່ເປັນຫຍັງ ກໍບໍ່ໄດ້ມີຫຍັງ ກໍເປັນຂອງເຂົາ ກໍມີຄວາມປະສົງມາໃຫ້ທຸກອົງໄດ້ສັນກັນ ໃຫ້ໝົດໄປ ແລ້ວກໍແລ້ວ. ກໍລະນີອັນນີ້ພວກມາຖວາຍຂອງສົງເນາະ ອັນຢູ່ໃນວັດມັນມີແຕ່ພະອົງດຽວ ຖາມວ່າຢ່າງໃດ ຄັບ ໂອ້ ຄູບາຕຸ້ຍວ່າແຮ່ງຄັກວ່າຊັ້ນເດ້. ເວລາເຮົາຢູ່ນຳກັນນີ້ນະ ຫຼາຍໆອົງນີ້ມັນກໍຕ້ອງແບ່ງກັນຫຼາຍອົງ ຄັນວ່າອົງດຽວ ຍາຄູກໍຕີລະຄັ້ງເລີຍ ປະກາດເວລາ ອີກ 10 ນາທີ ຫຼືວ່າ 20 ນາທີ ຊິຖວາຍຂອງສົງ ຊິແຈກຂອງສົງເດີ ຜູ້ໃດ ອົງໃດຕ້ອງການກໍໃຫ້ມາເດີ. ອີກ 5 ນາທີ 10 ນາທີ ມາແລ້ວງຽບກິບ ເຈົ້າກໍອະທິຖານເລີຍ ຂອງເຫຼົ່ານີ້ຍ່ອມເຖິງແກ່ຂ້າພະເຈົ້າ. ຄຳວ່າຍ່ອມເຖິງແກ່ຂ້າພະເຈົ້າກໍຄື ຂ້າພະເຈົ້າເປັນພຽງຜູ້ມີສ່ວນ. ຄັນບອກສິ່ງເຫຼົ່ານີ້ເປັນຂອງຂ້າພະເຈົ້າບໍ່ໄດ້ເດ້. ມັນບໍ່ແມ່ນຂອງເຈົ້າ ມັນຂອງສົງ ແມ່ນບໍ່? ມັນຊິເປັນຂອງເຈົ້າຈັ່ງໃດ? ຄັນຍ່ອມເຖິງແກ່ຂ້າພະເຈົ້າ. ອ້າວ ເມື່ອບໍ່ມີພະເຖລະມາກ່ອນຂ້ອຍ ແລ້ວກໍເຖິງແກ່ຂ້ອຍ. ແຕ່ຕ້ອງມີການປະກາດອີ່ຫຍັງຈົບດີໃຫ້ມັນນັ້ນນະ ໄດ້ເນາະ. ຄັນເຈົ້າເຮັດເປັນຫຼາຍກອງ ບັດນີ້ເອົາ ສົມມຸດຢູ່ຄູເພັດນີ້ ລາວເປັນຄົນທີ່ພິດສະດານ ເປັນຄົນທີ່ອີ່ຫຍັງແບບຫຼາຍເລື່ອງຫັ້ນນະ ຄັນຊິວ່າໄດ້ກໍໄດ້ ເຮັດເປັນຫ້າກອງເລີຍ. ກຳລັງຖືຢູ່ ປະກາດເວລາກໍປະກາດແລ້ວ ຕີລະຄັ້ງກໍຕີແລ້ວ ບໍ່ມີຜູ້ໃດມາ. ເພິ່ນກໍຈັບເອົາກອງໜຶ່ງ ສ່ວນທີໜຶ່ງນີ້ເຖິງແກ່ຂ້າພະເຈົ້າ ສ່ວນທີສອງນີ້ເຖິງແກ່ຂ້າພະເຈົ້າ ກຳລັງຊິເວົ້າສ່ວນທີສາມ ໂອ້ຍ ເມື່ອຍເດ້ ເພິ່ນວ່າ ມີພະອົງໜຶ່ງມາຮອດພໍດີ ບໍ່ໄດ້ເລີຍ ເປັນຂອງລາວຕັ້ງແຕ່ສອງກອງທີ່ລາວອະທິຖານນີ້ ໄອ້ສາມກອງທີຫຼັງຍັງບໍ່ໄດ້ອະທິຖານນີ້ ຕ້ອງມາແບ່ງອົງທີ່ມາຮອດນັ້ນນຳ ມັນກໍຕ້ອງມາແບ່ງກັນ. ກະຊັ້ນຢ່າໄປເຮັດຫຼາຍກອງເທົ່າເນາະ. ສ່ວນທັງຫຼາຍເຫຼົ່ານີ້ຍ່ອມເຖິງ ສ່ວນທັງໝົດນີ້ນະ ຍ່ອມເຖິງແກ່ຂ້າພະເຈົ້າໄປເລີຍ. ຕ່ຄັນບໍ່ຮຽນລະບໍ່ຮູ້ວ່າເຂົາໄດ້ວ່າເສຍສະຫຼະເວລາຮຽນນີ້ນະ ອັນວິໄນນີ້ນະເນາະ ພໍໃຫ້ເອົາໂຕລອດຫັ້ນນະ ເຂົາໄດ້ພໍໃຫ້ເອົາໂຕລອດ. ອັນນີ້ລະ ໂອ້ຍ ບວດໄດ້ 3 ມື້ ຢາກໄປເປັນເຈົ້າອາວາດເລີຍ. ເປັນຫຍັງພະພຸດທະເຈົ້າຈຶ່ງໃຫ້ເຂົາຢູ່ຮອດ 5 ປີ ຢູ່ນຳອັນອາຈານຫັ້ນນະ ກໍເພື່ອໃຫ້ໄດ້ນິໄສ. ຄຳວ່ານິໄສກໍຄື ເຈົ້າຕ້ອງຖືນິໄສເດ້ ໃຫ້ຄູບາອາຈານສອນຄວາມປະພຶດເຈົ້ານີ້ນະ. ແມ່ນບວດ 3 ມື້ບໍ່ຖືກໃຈແລ້ວ ຢາກຍ້າຍວັດແລ້ວ ໂອ້ຍ ມັນກໍແລ້ວແຫຼະນັ້ນ. ມັນຕ້ອງຢູ່ນຳເພິ່ນ ໃຫ້ເພິ່ນອົບ ໃຫ້ເພິ່ນລົມແມ່ນບໍ່? ຢ່າງໜ້ອຍ 5 ປີເດ້ ຄັນບວດໃໝ່ນີ້ນະ. ຄັນຖ້າຫາກຍັງບໍ່ສະຫຼາດຢູ່ ແມ້ອາຍຸ 60 ພັນສາແລ້ວ ກໍຕ້ອງຢູ່ນຳອາຈານຄືເກົ່າ ຫ້າມໄປໃສ. ຄັນຍັງບໍ່ສະຫຼາດໃນວິນົງວິໄນ ໃນການທ່ອງປະຕິໂມກອີ່ຫຍັງເປັນຕົ້ນນີ້ນະ ຈັ່ງໃດກໍຕ້ອງຢູ່ນຳອາຈານຄືເກົ່າເດ້. ເຫັນບໍ່ ວັດເຮົາເຂົ້າມາ ຕ້ອງທ່ອງປະຕິໂມກ ຕ້ອງທ່ອງປະຕິໂມກ ຂໍ້ເບື້ອງຕົ້ນເລີຍ. ຄັນພິກຂຸປະຕິໂມກ ພິກຂຸນີປະຕິໂມກບໍ່ຈົບ ບໍ່ໄດ້ ຈົບແລ້ວພາຍຫຼັງມັນເລອະເລືອນ ອັນນັ້ນອີກເລື່ອງໜຶ່ງ ແຕ່ຕ້ອງທ່ອງໃຫ້ຈົບ ແລະ ເຂົ້າໃຈ ເພາະພາຍຫຼັງມັນເລອະເລືອນກໍວ່າໄປຕາມເລື່ອງຕາມລາວ. ໄດ້ບໍ່ລະບັດນີ້ ຄູບານ້ອຍ? ແຕ່ວ່າເບິ່ງແດ່ ອັນໃດມັນແຈກໄດ້ແຈກບໍ່ໄດ້ ຕ້ອງເບິ່ງເດ້ເນາະ ຕ້ອງເບິ່ງ. ຄວາມການອາຈານ ມາຢາກຖາມວ່າ ທີ່ຈຳເປັນເວົ້ານະ ທີ່ອັນນັ້ນ ທີ່ເພິ່ນຢາກປ່ຽນສັງຄະສາເປັນພິກຂຸສານະ. ຖ້າເປັນໃນນາມຂະເຈົ້າແບບນີ້ ຖືວ່າເປັນແບບເຮັດໃຫ້ໄຊຍະພາບຂອງເຈົ້າຕົກໄປບໍ່? ຕົກໄປແບບໃດລະ? ຄືແບບເຂົາຖວາຍສົງ ອານິສົງຫຼາຍ ແລ້ວເຮັດໃຫ້ເຂົາແບບອານິສົງໜ້ອຍລົງນະອາຈານ. ອໍ ອານິສົງຢູ່ທີ່ຄຳເວົ້າ ຫຼືວ່າຢູ່ທີ່ໃຈ? ອາຈານເມດບອກວ່າຢູ່ທີ່ໃຈ. ຄັນໃຈເຈົ້າບໍ່ໄດ້ນ້ອມຫາສົງເລີຍ ເຈົ້າຈະກ່າວສັງຄະສະເປັນ 10 ຮອບ ມັນກໍບໍ່ເປັນສັງຄະທານ. ອານິສົງຂອງເຈົ້າບໍ່ເປັນສັງຄະທານເນາະ. ແຕ່ທີ່ລາວກ່າວໄປແບບນີ້ຫັ້ນນະ ກໍເພາະວ່າບໍ່ຢາກໃຫ້ແຈກຍາກເນາະ. ແຕ່ຖາມວ່າເຂົານ້ອມໃຈໄປຕາມອາຈານເວດແທ້ ອານິສົງເຂົາກໍໜ້ອຍລົງຄືກັນເດ້ ອາຈານເວດເດ້. ຖ້າເຂົານ້ອມໃຈໃຫ້ບຸກຄົນຫັ້ນນະ ເຮົາບໍ່ໄດ້ອັນນັ້ນເຮັດໃຫ້ເຂົາ ເຮົາກໍຖາມເຂົາ ເວົ້າເຊີງໃຫ້ເຂົາເຈົ້າ ປຶກສາເຂົາເຈົ້າເນາະ. ຈະເອົາຈັ່ງໃດ ເປັນເຂົາເລືອກເອງກໍແລ້ວແຕ່ເຂົາ. ແຕ່ມັນບໍ່ໄດ້ມີອາບັດໃນຂໍ້ນັ້ນ. ຜ່ານເນາະ. ມາເບິ່ງໜ້ອຍໜຶ່ງ ຄຳວ່າປາກະວັດບາດນີ້ ທີ່ເພິ່ນຖວາຍຕາມທຳນຽມ. ບາງເທື່ອເຂົາໄປສ້າງກຸຕິໄວ້ວັດໃດ ເຂົາກໍບອກວ່າ ຂ້ານ້ອຍຂໍຖວາຍອັນນີ້ແກ່ກຸຕິຂ້ານ້ອຍຫັ້ນເດີ. ກໍອົງຢູ່ກຸຕິລາວຫັ້ນແຫຼະໄດ້ບໍລິໂພກ ຈີວັນກໍອົງຢູ່ກຸຕິລາວຫັ້ນແຫຼະໄດ້ໃຊ້ສອຍ ຕາມນັ້ນໄປ. ແຕ່ຖ້າໃນວັດໜຶ່ງມີພິກຂຸຫຼາຍ, ພິກຂຸເຫຼົ່ານັ້ນຄວນບອກແກ່ທາຍົກວ່າ ໃນວັດທີ່ມີພັດບໍລິຈາກເປັນປະຈຳຂອງພວກທ່ານ, ວັດໜຶ່ງມີລາບຫຼາຍ, ວັດໜຶ່ງມີລາບໜ້ອຍ. ຖ້າທາຍົກກ່າວວ່າ ທ່ານທັງຫຼາຍຈົ່ງຖືເອົາຕາມຈຳນວນພິກຂຸເຖີດ, ສົມຄວນແບ່ງຖືເອົາຕາມຄຳນັ້ນ. ສົມມຸດເຂົາເວົ້າຢູ່ວ່າ ເອົາໄປວັດນີ້ເດີ ອັນນີ້ ອັນນັ້ນໄປວັດນັ້ນເດີ. ພະກໍຖາມວ່າ ວັດນັ້ນມີພະສອງອົງໜຶ່ງເດ້ ແຕ່ວັດນີ້ພະ 40 ອົງເດ້. ໂອ້ ຄັນຊັ້ນລະເອົາໄປທາງພີ້ຫຼາຍໆເດີ ຄັນນີ້ເດີ. ຄັນຮອດ 40 ອົງ ອັນນີ້ສອງອົງໜຶ່ງຫັ້ນນະ ຊີ້ນະ. ເອົາຕາມຄຳເວົ້າຂອງເຂົາ. ເຮົາປຶກສາ ບໍ່ແມ່ນວ່າເອົາມາພີ້ແມ ຫຼາຍໆແມ ເຮົາບໍ່ໄດ້ວ່າຈັ່ງຊີ້. ໃນຄຳທີ່ທາຍົກກ່າວວ່າ ຂໍທ່ານທັງຫຼາຍຈົ່ງຖືເອົາຕາມຈຳນວນພິກຂຸເຖີດນີ້, ຜ້າ ແລະ ເພສັດເປັນຕົ້ນແມ້ນ້ອຍຍ່ອມແບ່ງປັນກັນໄດ້ໂດຍງ່າຍ. ແຕ່ຖ້າວ່າຕຽງ ຫຼື ຕັ່ງມີໂຕດຽວເທົ່ານັ້ນ, ໃຫ້ຖາມທາຍົກແລ້ວ ທາຍົກຈັດການແກ່ວິຫານໃດ ຫຼື ຈັດແຈງແກ່ເສນາສະນະໃດ, ແມ້ໃນວິຫານຫຼັງດຽວ ຕ້ອງໃຫ້ແກ່ວິຫານນັ້ນ ຫຼື ແກ່ເສນາສະນະນັ້ນ. ຖ້າເຂົາກ່າວວ່າ ພິກຂຸນັ້ນຈົ່ງຖືເອົາດັ່ງນີ້ ສົມຄວນຢູ່. ເຂົາບອກໃຫ້ພະອົງໃດກໍໃຫ້ຕາມນັ້ນເລີຍ. ກໍສະແດງວ່າຄຳເວົ້າຂອງເຂົານີ້ກໍສຳຄັນຢູ່ເດ້ ເຂົາເດ້. ຫາກເຂົາກ່າວວ່າ ທ່ານຈົ່ງໃຫ້ສຳລັບວັດທີ່ມີພັດບໍລິຈາກເປັນປະຈຳຂອງຂ້າພະເຈົ້າດັ່ງນີ້, ບໍ່ທັນໄດ້ສັ່ງການໄປເສຍແລ້ວ, ແມ້ສົງຈະຈັດແຈງກໍຄວນ. ກໍແລສົງຄວນສັ່ງແບບນີ້ວ່າ ທ່ານທັງຫຼາຍຈົ່ງໃຫ້ໃນສະຖານທີ່ອັນເປັນທີ່ຢູ່ຂອງພະສັງຄະເຖລະ, ຖ້າໃນທີ່ນັ້ນມີເສນາສະນະບໍລິບູນ, ໃນເສນາສະນະໃດບໍ່ພຽງພໍ ເພິ່ງໃຫ້ແກ່ທີ່ນັ້ນ. ຖ້າວ່າພິກຂຸອົງໜຶ່ງກ່າວວ່າ ຢູ່ໃນທີ່ຢູ່ຂອງຂ້າພະເຈົ້າ ຂອງໃຊ້ສຳລັບເສນາສະນະບໍ່ມີ, ເພິ່ງໃຫ້ແກ່ອົງນັ້ນ. ເສນາສະນະຫຼັງນັ້ນໄດ້. ເຂົາກ່າວແຕ່ວ່າ ເຂົາບໍ່ທັນໄດ້ເວົ້າອີ່ຫຍັງຫຼາຍເລີຍ, ເຂົາກ່າວນີ້ ບໍ່ທັນໄດ້ກ່າວອີ່ຫຍັງ ເຂົາກໍໄປເລີຍຊີ້ນະ. ອັນນີ້ສົງຈັດການໄດ້ ເພິ່ນວ່າ. ອາຈານຂໍຖາມ ທີ່ວ່າເຂົາມອບຂຶ້ນໃນເຈົ້າພາບສັດທາ ຄົນມາຖວາຍກຸຕິ ມີເຄື່ອງເກົ່າ ມີສານຕ່າງໆ ເປັນຂອງກຸຕິໝົດ. ຍາຄູເອົາດັງອອກໄໝ? ເອົາປິດປາກໄໝ? ລຳພັງເປີດປາກເຂົາໄດ້ກໍຟັງບໍ່ເຂົ້າໃຈຢູ່ແລ້ວ. ຕົວຢ່າງທີ່ເຈົ້າພາບ ເຈົ້າສັດທາທີ່ເຂົາມາສ້າງກຸຕິໃໝ່ນະ ເຄື່ອງບໍລິຂານ ເປັນບາດ ເປັນຈີວອນ ເປັນຜູ້ສັງຄະທານ ຫຍັງຕ່າງໆ ທີ່ເຂົາຖວາຍຂອງກຸຕິ ມັນເປັນຂອງກຸຕິໝົດຫວາ ຫຼືວ່າສະເພາະສົງ ສະເພາະສົງ? ເປັນຂອງສົງ ແຕ່ໃຫ້ໃຊ້ປະຈຳກຸຕິນັ້ນ ເພາະກຸຕິນັ້ນກໍຕ້ອງໃຊ້ແບບຂອງສົງອະ. ພະເຖລະໄປຢູ່ກັບພະເຖລະຕ້ອງໄດ້ໃຊ້ ບໍ່ແມ່ນພະເຖລະເອົາໜີເດ້ ພະເຖລະຕ້ອງໄດ້ໃຊ້. ເປັນທີ່ວ່າເປັນບາດປັດໄຈຢູ່ຫັ້ນ. ແມ່ນໆໆ ອັນນັ້ນເຮັດເລີຍເກັບເຂົ້າມາຫ້ອງຂັງໝົດ. ອ້າວ ຄັນເຂົາໄປຖາມສົງແລ້ວວ່າ ສົງ ເຮັດ ສົງຕົກລົງຈັ່ງໃດດີ? ເພາະວ່າຢູ່ນີ້ນີ້ນະ ມັນກໍມີແຕ່ເຄື່ອງ ແລ້ວມັນເຕັມຢູ່ ມັນບໍ່ໄດ້ໃຊ້ບໍ່ໄດ້ເນາະ. ທີ່ເຂົາເອົານີ້ເຂົາເປັນຂອງສົງ ອັນໃດທີ່ຈຳເປັນຈະໃຊ້ເສນາສະນະກໍເອົາໄວ້ນີ້. ຄັນເຂົາແຈ້ງສົງໄວ້ນັ້ນກໍສົມຄວນຢູ່. ຍາຄູກໍໄດ້ໃຊ້ບໍ່ ອັນບາດຢູ່ກຸຕິນັ້ນ? ບໍ່ໄດ້ໃຊ້ດອກ. ແໝ ກໍນັ້ນລະບໍ່? ແຕ່ວ່າເຂົາໄວ້ ກໍຖວາຍວ່າສັງຄັດສະເຖມະເດ້ເນາະ. ທັງໝົດນີ້ເປັນຂອງສົງ. ຊັ້ນກຸຕິກໍເປັນຂອງສົງກໍຂະໜາດ ກຸຕິກໍຂອງສົງຂະໜາດ ອັນຢູ່ໃນກຸຕິກໍຂອງສົງ ແຕ່ຕ້ອງໃຊ້ແບບຂອງສົງ ກໍຄືໃຊ້ຕາມລຳດັບພັນສາ. ບໍ່ແມ່ນອາຈານແກ່ນຄຳຊິຈອງຢູ່ ບໍ່ ຂ້ອຍບໍ່ໄປໃສ ຂ້ອຍຊິຢູ່ນີ້ແຫຼະ ບໍ່ໄດ້ເດ້ຂ້ານ້ອຍ. ຄັນພະເຖລະເອົາກ່ອນກໍຕ້ອງໃຫ້ເພິ່ນຢູ່ກໍ ອັນນີ້ຊິເອີ້ນວ່າຂອງສົງກໍ. ອາຈານເວດເຈົ້າໃຫ້ເດີ ຢ່າໃຫ້ຜູ້ໃດໄປເອົາກຸຕິ. ອ້າວ ໝູ່ຜູ້ເປັນພະເຖລະກ່ອນນະ ຢາກຈອງກໍຈອງກໍ ແມ່ນຫຍັງຢູ່ອັນເພຍວັດພຸ້ນ ຊິມາຈອງກຸຕິຢູ່ນາຂາມພີ້ ມັນຊິໄປໄດ້? ມັນໃຊ້ອຳນາດເກີນໄປແລ້ວເດ້ນີ້ເນາະ. ບໍ່ໄດ້ເຮັດກະຕິກາມີລາດສະເໝີກັນນະ ແມ່ນບໍ່? ກາບອາຈານ ກໍລະນີຂອງສົງອາຈານເນາະ ວ່າ ກໍລະນີທີ່ແບບວ່າພັນສານຳສົງນະ ຂອງສົງນະ ໂດຍການເວລາມັນເສຍພັງໄປນະອາຈານ ອັນນີ້ຄືໄປນະ ເຮົາຕ້ອງ ເປັນໜີ້ບໍ່? ໂດຍ ບໍ່ເປັນ. ຄັນເຮົາມີຈິດທີ່ຈະທຳຮ້າຍ ທຳລາຍ ອັນນີ້ແມ່ນເຮົາມີໂທດ ທຳລາຍຂອງສົງ. ເປັນຫຍັງໄປຢູ່ກຸຕິສົງ ເພິ່ນຈັ່ງໃຫ້ທຳຄວາມສະອາດຢ່າງດຽວ ເພິ່ນບໍ່ເຮັດຮົກ. ເຈົ້າລະໄປແກະໄປເຈາະໄປອີ່ຫຍັງສັບປະປິ ມັນກໍບໍ່ແມ່ນແລ້ວເວີຍເນາະ. ຢາກຕີຕະປູກໍຕີ ຢາກຄ້ອນທຸບກໍທຸບ ນີ້ບໍ່ແມ່ນ. ເຮົາກໍເລີຍຕ້ອງໃຊ້ໄປ ມັນເກົ່າແລ້ວກໍຕາມສະພາບຂອງມັນ ເພາະເຮົາກໍໃຊ້ຕາມລຳດັບຂອງສົງ ເຮົາບໍ່ໄດ້ໃຊ້ເປັນຂອງສ່ວນໂຕ. ເກົ່າແລ້ວກໍແປງ ແປງບໍ່ໄດ້ກໍໄດ້ຖິ້ມ. ທຳມະດາແບບນີ້ກໍ ນອກຈາກເຈົ້າເອົາໄປໃຊ້ສ່ວນໂຕ ເຈົ້າເລີຍເຮັດແຕກ ແມ່ນແທ້ໆນີ້. ພໍກັບປ້ອງກັນນ້ຳຫຍັງອາຈານ? ແມ່ນແຫຼະ. ສົມມຸດວ່າຄັນເຈົ້າໃຊ້ຢູ່ຫັ້ນບໍ່ເປັນຫຍັງ ຄັນເຈົ້າເອົາໄປໃຊ້ຢູ່ບ່ອນອື່ນ ຄັນເຈົ້າໄປໃຊ້ສ່ວນໂຕແລ້ວນີ້ ເພາະເຂົາໃຫ້ໃຊ້ຂອງສົງປະຈຳເສນາສະນະນັ້ນ. ຄັນເຈົ້າເອົາໄປໃຊ້ຢູ່ບ່ອນອື່ນແລ້ວມັນເສຍຫາຍ ເຈົ້າມີໂທດອັນນີ້ ເພາະເຈົ້າໄປໃຊ້ສ່ວນໂຕເຈົ້າ. ແຕ່ຄັນເຈົ້າຍັງໃຊ້ຢູ່ນັ້ນແຫຼະ ເປັນຂອງສົງຢູ່ນັ້ນແຫຼະ ພາຍຫຼັງມາເສຍຫາຍມາ ມັນກໍບໍ່ໄດ້ມີໂທດອີ່ຫຍັງກັບເຮົາ. ເພາະວ່າກຸຕິນັ້ນນະ ມີຕັ້ງມັນຫຼາຍນະ ມີເງິນທີ່ເກັບກໍເລີຍເອົາໄປໄວ້ກຸຕິຫຼັງອື່ນແດ່ໄດ້ບໍ່? ກໍປຶກສາສົງ ປຶກສາສົງແລ້ວກໍລວມກັນວ່າສົມຄວນບໍ່? ກຸຕິນີ້ມັນມີຫຼາຍແລ້ວ ລຳພັງຕັ້ງກໍບໍ່ຊິບໍ່ມີບ່ອນນອນແລ້ວ ຊີ້ນະ. ຕັ້ງໄວ້ກຸຕິ ເອົາໄປບ່ອນອື່ນນຳໄດ້ບໍ່? ໄປໃຊ້ກຸຕິຫຼັງອື່ນ. ຄັນສົງວ່າເຫັນດີກໍສາທຸ. ນີ້ຄືພວກທີ່ເປັນພວກນ້ຳດື່ມ ຫຼືວ່າພວກນ້ອຍ ແຕ່ຄົນຫຍັງທີ່ແບບຈະຖວາຍໃຫ້ຈານເສນາສະນະແບບນີ້ ມັນມີຜູ້ທີ່ໄປຢູ່ເສນາສະນະນີ້ ຈະໃຊ້ຢູ່ນັ້ນໄດ້ບໍ່ ຫຼືວ່າ? ໄດ້ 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 ໄດ້ຄັບ. ຂອງສົງແຕ່ລະຢ່າງເຮົາສາມາດເບີກໄປໃຊ້ປະຈຳເສນາສະນະໄດ້ເລີຍ. ເອົາ ສົມມຸດວ່າໄມ້ກວາດນີ້ນະ ເປັນຂອງສົງກໍຈິງ ແຕ່ຂໍເບີກໄປໃຊ້ປະຈຳເສນາສະນະຫຼັງນີ້ ກໍໃຊ້ໄດ້ເລີຍ. ຜູ້ໃດໄປຢູ່ເສນາສະນະຫຼັງນັ້ນກໍໃຊ້ໄດ້. ຊັນໄລ ສະບູ ເບີກໄປໃຊ້ປະຈຳເສນາສະນະຫຼັງນີ້ ກໍໃຊ້ໄດ້ເລີຍ ອົງໃດໄປຢູ່ກໍໃຊ້ໄດ້ ແຕ່ຄວນດູແລໃຫ້ມັນຮຽບຮ້ອຍ. ຖ້າອົງອື່ນມາເອົາໄປ ເອົ້າ ຊິເອົາໄປໄດ້ຈັ່ງໃດ ກໍຍັງປະຈຳເສນາສະນະຫຼັງນັ້ນ. ແຕ່ວ່າເຂົາເອົາໄປ ເຂົາໄປເຂົາກໍມີໂທດ ເອົາຂອງເສນາສະນະໄປ ບໍ່ຄວນເອົາໄປໃຊ້ສ່ວນຕົວໄດ້. ຂອງປະຈຳເສນາສະນະກໍຄືປະຈຳເສນາສະນະ. ຄັນເຈົ້າໄປຢູ່ເສນາສະນະຫຼັງນັ້ນ ເຈົ້າກໍໃຊ້ ເຈົ້າໃຊ້ທຳຄວາມສະອາດ ເຈົ້າໃຊ້ຫຍັງກ່ຽວກັບເສນາສະນະຫຼັງນັ້ນ ແຕ່ໃຊ້ແບບຂອງສົງ. ຄັນວ່າເຖລະມາໃຊ້ກໍຕ້ອງໄດ້ໃຫ້ໃຊ້. ແຕ່ໝວດລວມພວກຈີວອນແບບນີ້ ຄັນແມ່ນເຮົາໄປຢູ່ນຳໃກ້ ວ່າເຮົາຈະໃຊ້ໃນກິດສ່ວນຕົວຂອງເຮົາ. ໂອ້ຍ ກໍບໍ່ແມ່ນວ່າເຮັດເພື່ອສົງໝົດດອກ. ອັນລ້າງຫ້ອງນ້ຳແຕ່ລະເທື່ອກໍລ້າງເຮົາເອງ ເຮົາຍັງສະອາດ ແມ່ນບໍ່? ປັດກວາດກໍເພື່ອໃຫ້ເຮົາສະອາດນັ້ນແຫຼະ ແຕ່ວ່າແບບຂອງສົງສະເພາະເສນາສະນະຫຼັງນັ້ນ. ເຮົານຸ່ງຜ້າກໍເຮົານຸ່ງເອງ ກໍໃຜຊິມາ ບໍ່ເຮົານຸ່ງປຶບແລ້ວ ໂອ້ຍ ອົງນັ້ນນະບໍ່ງາມເລີຍ ຊິໄປແມ່ນຈັກເທື່ອ ກໍເຮົານີ້ແຫຼະ. ແຕ່ວ່າເຮົາດູແລ ຕ້ອງດູແລນະ ມັນເປື້ອນກໍຕ້ອງຊັກ ມັນຮົກກໍຕ້ອງກວາດ ອີ່ຫຍັງເປັນຕົ້ນ. ເຮົາບໍ່ເຂົ້າໃຈເລື່ອງຂອງອາຫານ ມັນເປັນພວກນ້ຳດື່ມ ເປັນໂຊດາທີ່ເຂົາເຈົ້າໃຫ້ກຸຕິ ເຂົາເຈົ້າຖວາຍກຸຕິ ເວລາທີ່ ຈິງມັນກໍບໍ່ໄດ້ເອົາມາແຈກເນາະ ເປັນຂອງສົງ ແຕ່ວ່າຄູບາອາຈານໄປຢູ່ແລ້ວສາມາດສັນໄດ້ເລີຍ. ຄວາມຈິງແລ້ວເນາະ ມັນກໍສາມາດສັນໄດ້ ຄັນເຂົາເຈາະຈົງໄປໃນເສນາສະນະ. ຄັນວ່າສັງຄະສາເທມະຢູ່ເໜືອ ຄວນທີ່ຈະເອົາມາໃຫ້ ເອົາອັນໄປແຈກໄປສົງ ກໍມັນບໍ່ມີໂທດອີ່ຫຍັງເນາະ ແຈກໄປສົງ. ແຕ່ເຂົາເຈາະຈົງເສນາສະນະເລີຍວ່າ ໃຫ້ໃຊ້ສະເພາະເສນາສະນະຫຼັງນີ້ເທົ່ານັ້ນ. ອັນນີ້ເຂົາ ໂຍມເຂົາເອົາໄປເພື່ອເຂົານ້ອມໃຈຖວາຍສົງໝົດນັ້ນແຫຼະເນາະ ນ້ອມໃຈຖວາຍສົງໝົດຫັ້ນ. ຖ້າເຂົາເອົາມາແຈກກໍດີ. ບໍ່ສາມາດເອົາຈັບສັນໄດ້ເລີຍ ຢູ່ບໍລິເວນກຸຕິ ແຕ່ຄູບາອາຈານອົງໃດໄປຢູ່ກໍສາມາດໃຊ້. ຄັນເຂົາເຈາະຈົງກຸຕິຫຼັງນັ້ນ ສາມາດ ຈັ່ງຄ່ອຍອັນນັ້ນໄດ້. ແບບສົມມຸດຈີວອນນີ້ກໍຄືກັນເດ້ ບໍ່ ຈີວອນພວກນີ້ຄືກັນ. ຄັນເຂົາບອກມອບຖວາຍແກ່ພິກຂຸຜູ້ຢູ່ຈຳຢູ່ນີ້ ອັນເຂົາເວົ້າເຈາະຈົງຄຳເວົ້າແບບນັ້ນ ຈັ່ງຄ່ອຍອັນນັ້ນ. ອັນນີ້ເຂົາຖວາຍແກ່ສົງ ຖວາຍແກ່ສົງກຸຕິກໍໄດ້ເນາະ ມັນກໍເປັນຂອງສົງ ກໍບໍ່ຄວນຫັ້ນນະ. ເປັນເຄື່ອງປະຈຳກຸຕິ ທີ່ຈິງເຂົາເຈົ້າບໍ່ໄດ້ບອກວ່າຖວາຍສົງກໍຄືປະເຄນນະ ເວລາທີ່ໄປຖວາຍກຸຕິນີ້ ໃຫ້ເອົາເຄື່ອງໄປເລີຍ ເປັນເຄື່ອງຂອງ. ຄັນເຂົາບໍ່ໄດ້ກ່າວຖວາຍຢູ່ພີ້ ບໍ່ເປັນຫຍັງ. ເຂົາກ່າວໄປແລ້ວ ອັນ ອິມັນຈະກຸຕິງ ອິມັນຕະຈີວະລັງ ເຂົາກ່າວພີ້ໄປແລ້ວເນາະ ສະປະລິວາລັງ ສັງຄັດສະເທມະ ກໍແມ່ນລະ ຂອງສົງໝົດ ສາມາດກິນໄດ້. ຄວນຈະແຈກນະ ຄວນຈະແຈກ ຕ້ອງເອົາມາແຈກລວມ ຄວນແຈກລວມ ຄວນແຈກລວມ. ແຕ່ຖາມວ່າເຮົາຈັບກິນເອງໄດ້ບໍ່? ມັນບໍ່ຄັກຫັ້ນນະ ເພາະວ່າເຂົາຖວາຍແກ່ສົງ. ຄັນເຂົາເຈາະຈົງໄປເລີຍວ່າຖວາຍແກ່ກຸຕິຫຼັງນີ້ ແກ່ຜູ້ມາຢູ່ກຸຕິຫຼັງນີ້ ອັນນີ້ແນ່ນອນແຫຼະວ່າອົງນັ້ນກໍເປັນສິດທິຂອງອົງທີ່ໄດ້ຖືເສນາສະນະຫຼັງນັ້ນ. ວ່າ ເພາະວ່າສົງເຈົ້າໜ້າທີ່ ສົງກັນທັງໝົດກໍໄດ້ ສົງຍັງໄປຫາເຫັນໜ້າເຄື່ອງກຸຕິ ເພື່ອວ່າຊິເອົາເຄື່ອງ ອີ່ຫຍັງກໍ ສົງປຶກສາ. ອໍ ນີ້ມາເປັນເຈົ້າໜ້າທີ່ ມາປະກາດສົງນີ້ນະ. ສົມມຸດເຮົານີ້ມາສົງປະຊຸມກັນຕອນໃດກໍປະກາດ ພະສົງຊິວ່າໃດ ພໍ່ນ້ອຍ ເພາະໃນກຸຕິຫຼັງນີ້ນີ້ນະ ມັນມີຕຽງຕັ້ງຫຼາຍ ຕຽງຕັ້ງຫຼາຍແລ້ວມັນລະບໍ່ມີບ່ອນໄວ້ ຄັນເອົາໄວ້ມັນກໍຊິປວກທີ່ຫຍັງກໍວ່າໄປເນາະ. ຂໍຍົກຍ້າຍໄປໃນກຸຕິຫຼັງທີ່ບໍ່ມີ. ຄັນພະສົງເຫັນດີກໍໄດ້ ໄດ້ ກໍເອົາໄປ ກໍປະກາດກັນເລີຍ. ປຶກສາເຈົ້າໜ້າທີ່ສົງ. ເປັນສາມຢ່າງທີ່ຮຽນມານີ້ ຖວາຍແກ່ທີ່ມາຕາມ ຖວາຍຕາມມາຕິກາ ຖວາຍໃຫ້ທີ່ຈັດ ທີ່ສາຫານ ໄວ້ເອົາຂອບເຂດເປັນຫຼັກ. ສິ່ງນັ້ນຈະເປັນຂອງສົງ ບໍ່ຂອງສົງ ບໍ່ກ່ຽວ ໄອ້ສາມຕົວນີ້ມາເອົາຂອບເຂດກຳນົດໃນການທີ່ຈະແຈກຜ້າ ຫຼືວ່າອາຫານນີ້ເປັນຕົ້ນ. ເພາະວ່າຖວາຍແກ່ສີມາກໍບໍ່ວ່າຖວາຍແກ່ສົງ ຖວາຍຕາມມາຕິກາ ຫຼືວ່າຖວາຍໃນສະຖານທີ່ຈັດອາຫານ ກໍມັນຈະເປັນຂອງສົງ ຫຼືວ່າເພິ່ນກຳນົດເອົາຂອບເຂດເປັນຫຼັກໃນການທີ່ຈະແຈກ ໝາຍຄວາມວ່າ ຄັນເຂົາບໍ່ທັນກ່າວສົງເທື່ອ ໝາຍເຖິງຂອບເຂດ, ຄັນເຂົາກ່າວສົງກໍຄືຕ້ອງຂອບເຂດອີກຄືເກົ່າ. ແຕ່ສາມຢ່າງນີ້ຕ້ອງເອົາຂອບເຂດເປັນຫຼັກ. ແມ່ນໆ ຂອບເຂດເປັນຫຼັກ. ຄັນສົມມຸດວ່າເຂົາກ່າວຖວາຍວ່າແກ່ສີມາ ກໍພິກຂຸຜູ້ຢູ່ໃນສີມານີ້ ມັນບໍ່ເປັນຂອງສົງກໍຈິງ ແຕ່ມັນເປັນຂອງອົງທີ່ຢູ່ໃນສີມາມີສ່ວນທັງໝົດຊີ້ນະ. ຄັນຂອງສົງນີ້ ອົງຢູ່ນອກສີມາກໍມີສ່ວນແມ່ນບໍ່ນະ? ຂອງສົງຫັ້ນນະ ຕ່າງແຕ່ວ່າເຂົາຈະໄດ້ສ່ວນກໍຕໍ່ເມື່ອເຂົາມາຮອດ. ມັນມີຫຼາຍແບບເດ້ນະ. ສີມາມີເຈາະຈົງກໍມີບໍ? ມະຫາສີມາກໍສະເພາະມະຫາສີມາແມ່ນບໍ່? ຖວາຍຂອງກາງກໍສະເພາະຜູ້ທີ່ເຂົ້າມາໃນທີ່ນັ້ນ. ແມ່ນໆໆ ບໍ່ສາມາດເອົາໄປແຈກວັດອື່ນໄດ້ ຖືວ່າເປັນຜ້າທີ່ເປັນຂອງກາງ. ບໍ່ ໃຫ້ເຂົາຖວາຍເຈາະຈົງນັ້ນກໍຄືພວກນີ້ເຈາະ ຄັນພວກນີ້ເອົາມາເປັນສ່ວນໂຕແລ້ວເອົາໄປອື່ນຈັ່ງຄ່ອຍໄດ້. ບໍ່ ເປັນຂອງໂຕເອງ. ຄັນເປັນສ່ວນໂຕກ່ອນ ຄືຂອງສົງຫຼາຍເທື່ອທີ່ເຮົາມາອະປະໂລກຢູ່ວັດເຂົາສະໜາມໄຊນີ້ ຫຍຸ້ງໃນຊ່ວງໜຶ່ງຫັ້ນນະ. ອະປະໂລກຈາກວັດເຂົາສະໜາມໄຊໄປໃຫ້ວັດເກາະດອນຕັດໄຫ ພວກທີ່ໄປເຮັດສັງຄະກຳໄດ້ມາໃຊ້ໜີ້ສົງຂຶ້ນໝົດ. ເພາະເພິ່ນບອກວ່າເກີດຂຶ້ນຈາກການລະປະນາສົງວັດໃດເປັນຂອງວັດນັ້ນເທົ່ານັ້ນ. ຄຳວ່າເປັນຂອງວັດນັ້ນເທົ່ານັ້ນກໍຄືເປັນຂອງສົງວັດນັ້ນເທົ່ານັ້ນຫັ້ນນະ. ກໍຄືວັດນັ້ນແຫຼະຕ້ອງແບ່ງກັນ. ຄັນແບ່ງກັນແລ້ວ ຫຼັງຈາກນັ້ນເອົາສ່ວນຂອງໃຜຂອງລາວເອົາໄປໃຫ້ ອັນນັ້ນບໍ່ເປັນຫຍັງຊີ້ນະ. ເຮົາກໍຄວນເຮັດແບບນີ້ໃນເວລາເຮົາຊິເອົາຂອງໄປຊ່ອຍຜູ້ໃດຜູ້ໜຶ່ງຫັ້ນນະເນາະ. ເຮົາມາປຶກສາກັນ ຂອງເຮົາກໍຫຼາຍນະ ສົມມຸດຢາເຮົາຫຼາຍ ວັນໝົດອາຍຸມັນກໍຈະມາຮອດແລ້ວ ສົມມຸດເນາະ ອີກປີໜຶ່ງຊິໝົດອາຍຸ ຄັນວ່າລຳພັງພວກເຮົາບໍລິໂພກ ມັນເກີນປີຢູ່ຊີ້ນະ ເຮົາກໍໃຫ້ຄົນອື່ນໄດ້ນັ້ນນຳ ເຂົາກໍມາແຈກກັນນະ ແຈກແລ້ວເອົາໄປ. ແຕ່ຫາກຫຼົງເອົາໄປເດ້ລະ ຫຼົງເອົາໄປຍັງບໍ່ເສຍຫາຍເດ້ ເພາະເພິ່ນສະແດງໄວ້ໃນອັດຖະກະຖາຂອງສະມັນຕະນັ້ນແຫຼະ. ຫາກວ່າເອົາຂອງສົງໄປນະ ຄວນນຳມາສົ່ງ ປານນັ້ນຍັງໃຫ້ນຳມາສົ່ງວັດເກົ່າເນາະ. ແຕ່ຖ້າຫາກນຳໄປແລ້ວນັ້ນ ບໍ່ສາມາດເອົາກັບມາສົ່ງໄດ້ ມັນໄກ ສະໄໝກ່ອນກໍຍ່າງເອົາເນາະ ໄປ 300-400 ກິໂລແລ້ວ ແຕ່ຊິເອົາມາສົ່ງໄດ້ງ່າຍໆ ມັນກໍຍາກນະ. ໃຫ້ວາງໄວ້ໃນວັດນັ້ນແຫຼະ ເປັນຂອງສົງວັດນັ້ນແຫຼະ. ສົມມຸດວ່າເຂົາເຈົ້າມາຖວາຍຜ້າ ຖວາຍໃຫ້ກັບວັດນີ້ ບໍ່ໄດ້ບອກວ່າຖວາຍສົງ ແຕ່ວ່າເຮົາບໍ່ໄດ້ແຈກກັນດອກ ມັນເປັນຂອງກາງ ກໍເອົາໄປແຈກຊ່ວຍເຫຼືອວັດອື່ນນະ. ວັດຕົວນີ້ມັນຈະມີໂທດເປັນຂອງສົງ. ອໍ ຄຳວ່າຖວາຍແກ່ວັດເລີຍນີ້ເນາະ ເປັນຂອງວັດເນາະ ແມ່ນບໍ່? ຄັນເປັນຂອງວັດເຮົາກໍຕ້ອງມາແຈ້ງກັນ ອັນນີ້ຂອງວັດເນາະ ພວກເຮົາຊິເອົາໄປຖວາຍ ໄປແຈກທາງອື່ນໄດ້ບໍ່? ອັນນີ້ມັນຕ່າງຈາກຂອງສົງເດ້ ຂອງສົງນີ້ເອົາໄປບໍ່ໄດ້ຊີ້ນະ. ອັນນີ້ມັນເໝືອນກັບເປັນຂອງສ່ວນລວມຢູ່ ຄັນທຸກອົງເຫັນດີ ອັນກໍໄປ ບໍ່ຕ້ອງແຈກກັນ ລົມກັນ ກໍລົມກັນໃຫ້ເຂົ້າໃຈ. ຄັນບໍ່ກໍເອົາໄປເປັນຂອງເຮົາເລີຍ ແຈກເບີກເລີຍເນາະ ເບີກມາເປັນຂອງເຮົາ ແລ້ວກໍມັນກໍຊິໄປຍາກຫຍັງ ສ່ຳເບີກຊື່ໆດອກ ແມ່ນບໍ່? ບັດໂທດທີ່ມັນເກີດຂຶ້ນໂດຍທີ່ເຮົາໄປ ເຮົາໄປໂດຍພະລະການ ໂດຍທີ່ບໍ່ໄດ້ບອກ ບໍ່ໄດ້ແຈ້ງ. ອັນນີ້ຂອງສົງ ບໍ່ ຂອງວັດ. ອໍ ອັນນີ້ມີໂທດເດ້. ເອົາໂທດຕາມຄຳເວົ້າຂອງເຂົາທີ່ບອກວ່າຖວາຍວັດ. ຖວາຍວັດກໍໝາຍເຖິງພິກຂຸໃນວັດມັນມີສ່ວນນະ. ອົງອື່ນມາຈາກວັດອື່ນມາເອົາໄປ ອັນນີ້ກໍ ມັນກໍມີໂທດ. ເພິ່ນຈຶ່ງບອກວ່າ ຜູ້ຈະເອົາໄປຕ້ອງສຳນຽກ ຕ້ອງຢຳເກງ. ເຫັນຊີວິດວັດແບບວ່າກ້າໝາກໄມ້ໃສ່ທຸກຢ່າງນະ. ໂອ້ຍ ຄັກບໍ່ບາດນີ້ ທຳໄມເຂົາເຈົ້ານະອາຈານ? ທີ່ດິນວັດນີ້ຈະເບິ່ງ ໄດ້ ຈະມີໂທດບໍ່? ເປັນດັນຫຼາຍອົງເຮັດນະດຽວນີ້. ຄູບາເສືອກໍກ້າ ມັນບໍ່ໄປປູກຈັກເທື່ອນີ້ ຮາກມັນຍັງລົງ ຍັງລົງກ່ອນ. ໂອ້ຍ ເຫັນບໍ່ ວ່າແລ້ວນະ ອັນພວກອັນມັກປູກນີ້ນະ ຄູບາຕຸ້ຍຄືກັນເດ້ນະ. ຖອນແລ້ວບໍ່ຕຸ້ຍ ຕົ້ນໂພເຈົ້າອະ? ຢູ່ນັ້ນວ່າຊັ້ນ. ຖອນແລ້ວ ຈຳບໍ່ໄດ້ ຖອນໄດ້ ເອົາໄປພີ້ຢູ່ຕິ. ມັນຢ່າງຮ້າວລົງ ຢ່າງຮ້າວລົງເດ້. ເອົາທີ່ດິນວັດໄປມີໂທດບໍ່? ໂອ້ ກໍບໍ່ຢາກວ່າ ບອກວ່າມີໂທດຫຼືບໍ່ມີໂທດ. ຂອງວັດໃດກໍສົມຄວນເປັນຂອງວັດນັ້ນເນາະ. ມາໃຊ້ໜີ້ເດີ ຕຸ້ຍເດີ ໄປຫາຂີ້ຊາຍມາໃຊ້ໜີ້ສົງ. ປ່ຽນເອົາໄດ້ເດ້ເນາະ ອາຈານເນາະ. ຮະ? ມາປ່ຽນເອົາທີ່ດິນ ມາຕົງຄືນນັ້ນ. ປ່ຽນ ມາປ່ຽນ ມາປ່ຽນເນາະ. ມັນໝົດເວລາແລ້ວກໍນີ້ນະ. ເອົາໄປເອົາມາໝົດເວລາແລ້ວກັນ ຍັງບໍ່ທັນໄດ້ໄປນັ້ນເລີຍ. ຖາມໃຫ້ດີ ຖາມ ຜູ້ໃດຖາມຢູ່? ຄັນສົມມຸດວ່າສິ່ງທີ່ມັນເປັນຂອງສົງຢູ່ໃນກຸຕິ ເປັນໝອນເປັນຫຍັງທີ່ເຂົາເຈົ້າໃຊ້ແລ້ວແບບມັນເປື້ອນເປື້ອນ ເປັນ ເຂົາໃຊ້ຈົນແຫຼະນັ້ນ ເຮົາສາມາດເອົາອອກຖິ້ມໄດ້ເລີຍບໍ່ ຫຼືວ່າຕ້ອງແຍກຖິ້ມ? ມັນໃຊ້ບໍ່ໄດ້ເລີຍລະວະ ຫຼືວ່າຊັກໜ້ອຍໜຶ່ງມັນກໍໃຊ້ໄດ້ລະ. ແບບໝອນທີ່ມັນ ເຂົາເຈົ້າເຮັດແບບປຽກນ້ຳ ປຽກເຫື່ອ ປຽກຫຍັງເບິດແລ້ວ ສາມາດເອົາມາ ມັນຊັກນະ ກິນນ້ຳມັນບໍ່ໃຊ້ຄືເກົ່າ ມັນກ້າໃຊ້. ກໍແຈ້ງແກ່ສົງຫັ້ນ ແຈ້ງ ຫຼືແຈ້ງແກ່ເຈົ້າໜ້າທີ່ນີ້ນະ ຂອງສົງວ່າ ມັນເປັນແບບນີ້ແບບນີ້ນີ້ ເຮົາສາມາດເອົາຖິ້ມໄດ້ບໍ່? ມັນແຈ້ງແກ່ສົງວ່າ ໂອ້ ສົງເຫັນວ່າມັນໃຊ້ບໍ່ໄດ້ແລ້ວແຫຼະ ກະຖິ້ມ ບໍ່ຈຳເປັນ. ຕ້ອງໄດ້ແຈ້ງສົງ. ບໍ່ໝົດເດ້ມື້ນີ້ນະ ບໍ່ແລ້ວ ກັບມາແລ້ວເຮົາຈັ່ງນັ້ນ ເກັບຄຳຖາມໄປຖາມຢູ່ງານສຳມະນາວິໄນຕື່ມນຳເດີ. ອັນໃດທີ່ມັນ ບາງເທື່ອເຮົາກະອາດຈະໄດ້ແງ່ມຸມຈາກທີ່ຕ່າງໆ ເພາະວ່າຄູບາອາຈານມາຈາກຫຼາຍບ້ານຫຼາຍທີ່ ອາດຈະໄດ້ເຫດຜົນ. ມື້ນີ້ກໍໜ້າຈະສ່ຳນີ້ກ່ອນ ນີ້ກ່ອນ ບໍ່ໄດ້ຂຶ້ນສິກຂາບົດໃໝ່ຊັ້ນເດ້ນີ້ ເວົ້າແຕ່ເລື່ອງຂອງສິ່ງທີ່ເຂົາມາຖວາຍເນາະ ຖວາຍແກ່ສີມາ ຖວາຍແກ່ອີ່ຫຍັງຕ່າງໆ. ມື້ນີ້ເຮົາໄດ້ແຄ່ຖວາຍແກ່ສີມາ ຖວາຍແກ່ສີມາ. ມື້ນີ້ເອົາເທົ່ານີ້ກ່ອນ ມື້ອື່ນຍັງຄ່ອຍມາຕໍ່ກັນ. ອະນຸໂມທະນາບຸນນຳທຸກອົງເດີ. ເມດຕາໄມຕຣີ ເກີດມາທຳໄມ ເກີດມາແລ້ວທັງທີ ເກີດມາເພື່ອທຳຄວາມດີ ກໍເກີດປະໂຫຍດລ້ຳຄຸນຄ່າ ອະທິຖານຈິດຂໍໃຫ້ຄິດພູດທຳດີໝັ້ນ ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ.